ການອອກແບບໂຄງສ້າງຄືກັນ ເຂົາເພິ່ນໄດ້ເຮັດມາເນາະ ແລະ ທີສີ່ແມ່ນການເລືອກວັດສະດຸທີ່ເໝາະສົມກັບງານຣີໂນເວດນັ້ນໆ ເຊິ່ງໂຕນີ້ແມ່ນທາງອາຈານສຸດກັບທາງພີ່ຕໍ່ເນາະ ເພິ່ນຈະມາຊ່ວຍໃຫ້ຄວາມເຫັນຂອງພວກເຮົາໄດ້ ແລະ ສຸດທ້າຍກໍຄືການຕິດຕັ້ງເນາະ ໂຕນີ້ແມ່ນທີ່ວ່າຂ້າພະເຈົ້າກັບອາຈານໂອກໍຮ່ວມກັນຫຼາຍໂຄງການເລື່ອງງານຣີໂນເວດ ເຮົາຊິມາແຊໂຕນີ້ ຖືວ່າສີ່ຫົວຂໍ້ຫຼັກນີ້ແມ່ນເຮົາຊິໄດ້ມາເສວະນາລົມກັນເນາະ ເຊິ່ງມັນຈະມີສອງມຸມມອງເດີເນາະ ເຮົາຈະມີມຸມມອງຂອງນັກລົງທຶນຄື MT ເນາະ ແລ້ວກໍມີມຸມມອງຂອງນັກອອກແບບ ມີມຸມມອງຂອງນັກກໍ່ສ້າງເນາະ ແລ້ວກໍມີມຸມມອງຂອງຜູ້ອອກແບບໂຄງສ້າງອີກເນາະ ເຊິ່ງງານຣີໂນເວດໜຶ່ງໆ ເພື່ອເຮົາຈະສຳເລັດໂຄງການໄດ້ນີ້ ຄ່ອນຂ້າງຈະຫຼາກຫຼາຍພາກສ່ວນເຂົ້າມາກ່ຽວຂ້ອງເນາະ. ຕໍ່ໄປຈອນຢາກຟັງຄວາມເຫັນຂອງສົມສຸດເນາະ ປະທານດຣີມໂຮມເຮົາວ່າ ເລື່ອງນອກຈາກເລື່ອງດີໄຊຟັງຊັນເນາະ ການຄັດເລືອກວັດສະດຸທີ່ມັນກ່ຽວຂ້ອງກັບງານຣີໂນເວດນີ້ ມີຄວາມເປັນມາແນວໃດ ຫຼືວ່າມີປະສົບການແນວໃດ ເພື່ອວ່າໃຫ້ແຊໃຫ້ນ້ອງໆໄດ້ເຂົ້າໃຈນຳເລີຍ. ເຈົ້າ ເຈົ້າ ສະບາຍດີເນາະ ກໍຄືທາງອາຈານຕອບທີ່ໄດ້ກ່າວມາຫັ້ນເນາະ ຄືງານຣີໂນເວດນີ້ມັນຈະມີສອງຮູບແບບ ຄືຮູບແບບທີໜຶ່ງກໍຄືຣີໂນເວດເພື່ອຮັກສາຄຸນຄ່າຂອງອາຄານເກົ່າໄວ້ ມັນເຊິ່ງໄວ້ທີ່ອາຍຸໄດ້ດົນເນາະ. ສອງກໍຄືຣີໂນເວດໝົດເລີຍ. ອັນນີ້ຂ້າພະເຈົ້າຈະກັບຄືນໄປຖາມລູກຄ້າເລີຍວ່າ ເຈົ້າຕ້ອງການຣີໂນເວດແບບໃດເນາະ. ໂດຍສ່ວນໃຫຍ່ແລ້ວ ສະຖາປະນິກ ຫຼື ຜູ້ອອກແບບອາຄານເກົ່າເນາະ ຄືມັນຕ້ອງໃຊ້ຕົ້ນທຶນໃນການສຳຫຼວດຫຼາຍໆຢ່າງເນາະ. ຄັນກໍລະນີວ່າອາຄານຫຼັງນັ້ນອາດຈະບໍ່ມີຄຸນຄ່າທາງດ້ານຈິດໃຈ ຫຼື ຄົງໄວ້ການຮັກສາເຊິ່ງຢູ່ ຜູ້ຮັບເໝົາງ່າຍໆເລີຍຄືຈະພະຍາຍາມປະຕິເສດໄປເລີຍ ກໍເລີຍວ່າອາດຈະຕີລາຄາສູງໆໄປ ເພື່ອແບບວ່າມັນຫຍຸ້ງຍາກ ເຮັດໃໝ່ອາດຈະຖືກກ່ອນ. ແຕ່ປັດຈຸບັນນີ້ກໍຄືວ່າມັນມີວັດສະດຸທີ່ສາມາດຊັບພອດໃນງານຣີໂນເວດທີ່ຄ່ອນຂ້າງຫຼາກຫຼາຍໂຕເລືອກເນາະ. ອັນນີ້ສຳຄັນຄືໂຕສະຖາປະນິກເອງກັບໂຕເຈົ້າຂອງໂຄງການເອງ ຄືຈະຕ້ອງລົມກັນເຂົ້າກັນເລື່ອງບໍລິບົດຂອງໂປຣເຈັກວ່າເຈົ້າຕ້ອງການຣີໂນເວດແບບໃດເນາະ. ຍົກຕົວຢ່າງວ່າຈະຕ້ອງການຣີໂນເວດສະເພາະຈັດເລເອົາໃໝ່ບໍ່ ຈັດພື້ນທີ່ໃໝ່ບໍ່ຊີ້ ແລ້ວເຮົາຈະເລືອກວັດສະດຸແບບໃດເພື່ອໃຫ້ມັນເຂົ້າກັບໃນສະໄຕທີ່ອາຄານທີ່ຍັງຄົງດັ້ງເດີມໄວ້. ອັນໂຕນີ້ສຳຄັນຂຶ້ນຢູ່ທີ່ສະຖາປະນິກວ່າເຈົ້າສາມາດຊິຫາແມັດທີຣຽວແບບໃດເຂົ້າມາຕົກແຕ່ງເພື່ອປະຢັດຕົ້ນທຶນເນາະ. ຄືເປົ້າໝາຍຂອງອັນການຣີໂນເວດກໍຄື ໜຶ່ງ ປະຢັດເວລາ, ສອງ ປະຢັດຕົ້ນທຶນ. ເຊິ່ງສິ່ງເຫຼົ່ານັ້ນ ຖ້າສະຖາປະນິກ ຫຼື ຜູ້ອອກແບບມີຄວາມຮູ້ຫຼາກຫຼາຍທາງດ້ານວັດສະດຸ, ຈັດຫາວັດສະດຸທີ່ມີຄວາມເໝາະສົມ ແລ້ວກໍປະຢັດ ແລ້ວກໍງ່າຍໃນການຕິດຕັ້ງ ກໍຄືສາມາດເຊຟຕົ້ນທຶນໄດ້ຄ່ອນຂ້າງດີ. ອັນນີ້ໃນນາມມຸມມອງນັກອອກແບບເນາະ ປະມານ. ຂອບໃຈອາຈານສົມສຸດເນາະ ເຊິ່ງເພິ່ນຈະເນັ້ນໃສ່ໃນເລື່ອງຂອງການ finalize function ຂອງອາຄານເນາະ ຕ້ອງໄດ້ຊັດເຈນກ່ອນເນາະ ກ່ອນເຮົາຈະຣີໂນເວດເນາະ. ຟັງຄວາມເຫັນຂອງທາງພີ່ຕໍ່ເນາະ ຈາກທາງຝັ່ງໄທວ່າ ອັນທີໜຶ່ງຢາກຖາມໄປຕໍ່ເລື່ອງປະສົບການໃນງານຣີໂນເວດຢູ່ທາງຝັ່ງໄທເນາະ ແນ່ນອນລະ ສະເກວຂອງບ້ານເພິ່ນໃຫຍ່ກວ່າເຮົາຫຼາຍ ວ່າເພິ່ນອາດຈະມີຫຼາກຫຼາຍມຸມມອງໃດ ເຮົາຈະໄດ້ຮຽນຮູ້ເລື່ອງງານຣີໂນເວດຢູ່ທາງຝັ່ງໄທນຳເນາະ ແລະທີ່ສຳຄັນແມ່ນ ອາຈານເຊື່ອວ່າການອັບເດດແມັດທີຣຽວທີ່ເໝາະສົມສຳລັບງານຣີໂນເວດໂດຍສະເພາະເນາະ ໂຕໃດມັນຊິເບົາກວ່າ ຕອບໂຈດເຢັນກວ່າເນາະ ແກ້ບັນຫາຄວາມຮ້ອນ ແກ້ບັນຫາຄວາມຊື້ນ ເພາະຢ່າລືມວ່າງານຣີໂນເວດເປັນງານແກ້ບັນຫາໃນສິ່ງທີ່ເປັນຢູ່ໃນປັດຈຸບັນໃຫ້ດີກວ່າເກົ່າ ໃຫ້ຕື່ນເຕັ້ນກວ່າເກົ່າ ໃຫ້ງາມກວ່າເກົ່າເນາະ. ໂຕນີ້ແມ່ນຖືວ່າວັດສະດຸນີ້ເຮົາປາສະຈາກບໍ່ໄດ້ວ່າທາງຝັ່ງໄທເພິ່ນເກັ່ງຫຼາຍ ເພິ່ນມີປະສົບການຫຼາຍກວ່າເຮົາຫຼາຍເດ້ເນາະ. ເຊີນຄັບ. ครับ ขอบคุณครับ คือการรีโนเวทเนี่ย ผมคิดว่ามันเป็นเรื่องของการพัฒนาให้ดีขึ้น การพัฒนาให้ดีขึ้นเนี่ย แน่นอนการพัฒนาเนี่ยมันอาจจะต้องไปตามวัตถุประสงค์ ก็คือต้องการที่จะรักษาสภาพ หรือทางใจใช่ไหมฮะ ความเรียกว่าอยากจะรักษาสภาพที่มันอยู่ให้มากที่สุด ซึ่งจริงๆแล้วเนี่ยนะ การรีโนเวทเนี่ย ไอ้การรักษาเรื่องพวกนี้เป็นเรื่องมีคุณค่า เป็นเรื่องที่นักออกแบบหรือเจ้าของโครงการอยากทำมากที่สุด แต่ในขณะเดียวกันเนี่ยก็ต้องเลือกว่าเป้าหมายของการรีโนเวทเนี่ยไปใช้อะไร ໄປໃຊ້ອະໄລ. ສະນັ້ນ ມັນອາດຈະຕ້ອງມີການປັບປ່ຽນ ຫຼື ປັບປຸງ ອາດຈະຕັດອອກ ຫຼື ຕໍ່ເຕີມ ເພື່ອໃຫ້ເໝາະສົມກັບການໃຊ້ງານ. ສະນັ້ນເນ່ຍ ສິ່ງສຳຄັນອັນໜຶ່ງກໍຄື ແນ່ນອນຕ້ອງມີງົບປະມານ ງົບປະມານໃນການທີ່ຈະເອົາມາໃຊ້. ສະນັ້ນໃນການເລືອກວັດສະດຸທີ່ເອີ້ນວ່າເໝາະສົມເນ່ຍ ຈະທຳໃຫ້ງົບປະມານ ຄວບຄຸມງົບປະມານໄດ້ດີນະຄັບ. ແຕ່ວ່າການອອກແບບປັດຈຸບັນເນ່ຍ ເຮົາຕ້ອງຄຳນຶງເຖິງພູມິອາກາດ ຫຼື ສະພາບອາກາດໃນອະນາຄົດດ້ວຍ ເພາະວ່າທຸກວັນເນີ້ຍ ຝົນກໍໄມ່ປົກກະຕິ ຢ່າງປີເນີ້ຍອາກາດຮ້ອນໄປເຖິງ 45 ອົງສາ ແລ້ວກໍເລື່ອງຂອງການປະຢັດພະລັງງານ. ສະນັ້ນເນ່ຍ ອະນາຄົດເນ່ຍ ເຮົາສ້າງໄປແລ້ວເນ່ຍນະ ເວລາເຮົາເລືອກໃຊ້ວັດສະດຸທີ່ຜິດພາດມາແລ້ວເນ່ຍ ມັນເປັນເລື່ອງແບບ ເຄີຍໄດ້ຍິນຄຳວ່າຄົນໄທຊອບພູດ ຮູ້ງີ້ ຮູ້ງີ້ ຮູ້ງີ້ປ່ຽນ. ຄືບາງຄັ້ງເນ່ຍ ເຮົາຈ່າຍແພງວັນນີ້ ແຕ່ເຮົາເທົ່າກັບເຮົາປະຢັດໃນວັນໜ້າ. ສະນັ້ນເນ່ຍ ສິນຄ້າທຸກວັນເນີ້ຍນະ ຄືແນ່ນອນຂອງດີເນ່ຍ ລາຄາມັນອາດຈະໄມ່ຖືກເທົ່າໃດ ແຕ່ວ່າເຮົາກໍສາມາດເລືອກໃຊ້ໃຫ້ມັນເໝາະສົມ ໂດຍສະເພາະມຸມທີ່ມັນປະທະຄວາມຮ້ອນ ຫຼື ຈຸດທີ່ມັນມີຄວາມສ່ຽງ. ຢ່າງຕອນເນີ້ຍ ຜົມໄດ້ຮັບໂຈດຈາກທາງອຸບົນ ເຂົາບອກວ່າຕອນເນີ້ຍກຳລັງອອກແບບໂຮງແຮມທີ່ນ້ຳຖ້ວມເຖິງ ເປັນໂຈດຍາກມາກນະ. ຮັລໂຫຼ. ໝາຍຄວາມວ່າປີໜຶ່ງເນ່ຍອາດຈະມີນ້ຳຖ້ວມມາເຖິງໂຄງສ້າງ. ວ່າຈັ່ງໃດເປົາ? ສະນັ້ນຕອນເນີ້ຍຜົມໄດ້ຮັບໂຈດວ່າໃຫ້ຫາສີທີ່ສາມາດທົນທານໄດ້. ໂອເຄ. ກໍເປັນເລື່ອງຍາກມາກ. ສະນັ້ນງານຣີໂນເວດຍາກກວ່າສ້າງໃໝ່ອີກ. ສະນັ້ນເນ່ຍເປັນເລື່ອງທ້າທາຍມາກ. ແຕ່ວ່າຖາມວ່າເປົ້າໝາຍໃນການທີ່ຈະທຳຈິງໆເນ່ຍ ລວມທັງງົບປະມານ ໃນການເລືອກວັດສະດຸນີ້ສຳຄັນ ຈະຕ້ອງອອກແບບຮ່ວມກັນຢ່າງດີ ທັງໂອເນີ ທັງອະໄລນະຄັບ. ຊຶ່ງໃນຖານະທີ່ຜົມມີຄວາມຊ່ຽວຊານທາງດ້ານວັດສະດຸເນ່ຍ ເວລາເຮົາໄດ້ຮັບໂຈດປັບເນ່ຍ ເວລາກໍມີງົບປະມານ ທີເນີ້ຍເຮົາກໍຈະມາເລືອກວັດສະດຸໃນການເອົາມາໃຊ້. ບາງຈຸດສຳຄັນໃຊ້ຂອງທີ່ແບບທົນ, ບາງຈຸດທີ່ໄມ່ສຳຄັນ ຍົກຕົວຢ່າງເຊັ່ນ ມຸມເນີ້ຍ ມຸມອາຄານເນີ້ຍ ຈະຕ້ອງທາສີ ແຕ່ປາກົດວ່າມຸມເນີ້ຍໄມ່ໄດ້ມີການມາສຳຜັດອະໄລເລີຍ ກໍໄມ່ຈຳເປັນຈະຕ້ອງໃຊ້ສີທີ່ທົນຂະໜາດນັ້ນ ໂດຍສະເພາະພາຍໃນຢ່າງເงี้ຍ. ແຕ່ມຸມໄຫນທີ່ຕ້ອງການການສຳຜັດຢູ່ຕະຫຼອດເວລາ ອາດຈະຕ້ອງໃຊ້ສີທີ່ເຊັດລ້າງໄດ້. ມຸມໄຫນທີ່ຕ້ອງຣີໂນເວດ ໝາຍເຖິງຕ້ອງທາສີທຸກປີ ກໍໃຊ້ສີທີ່ມັນທົນແຄ່ປະມານປີໜຶ່ງກໍໄດ້ ອະໄລຢ່າງເงี้ຍ. ຊຶ່ງອັນນີ້ເປັນເລື່ອງລາຍລະອຽດ ແຕ່ໂດຍທົ່ວໄປແລ້ວເນ່ຍ ຜູ້ທີ່ເລືອກໃຊ້ວັດສະດຸກໍຈະງ່າຍ ເອົາແບບດຽວໄປໝົດເລີຍ ຊຶ່ງບາງທີມັນກໍເປືອງໂດຍໃຊ່ເຫດ. ເອົາແຄ່ນີ້ກ່ອນນະຄັບ. ຄັບ. ເຈົ້າ ຂອບໃຈພີ່ຕໍ່ເນາະ ທີ່ໃຫ້ຄວາມເຫັນອີກມຸມມອງໜຶ່ງຈາກທາງຝັ່ງໄທເນາະ ເພິ່ນກໍມີໂຈດຂອງເພິ່ນ. ຫົວຂໍ້ຕໍ່ໄປ ເຈົ້າຢາກມາແຊເລື່ອງ pain point ທີ່ເຮົາເຈີກັບງານຣີໂນເວດ. ອັນໂຕນີ້ເຮົາຂໍເວົ້າໃນມຸມມອງຂອງວິຊາການກ່ອນເດີ ແລ້ວເຮົາຈະມາສະແດງຄວາມຄິດເຫັນລະຫວ່າງ IMT ກັບທາງວິຊາການແນວໃດ. ແລະ ສຸດທ້າຍຈະມີຄຳຖາມເນາະ ເພາະວ່າຫົວຂໍ້ຂອງເຮົາມື້ນີ້ແມ່ນ ລະຫວ່າງຣີໂນເວດກັບກໍ່ສ້າງໃໝ່ນີ້ ໂຕໃດຊິຖືກແພງກວ່າກັນເນາະ. ນີ້ຄືຫົວຂໍ້ຂອງການເສວະນາຂອງພວກເຮົາໃນມື້ນີ້ເນາະ. ແລ້ວກ່ອນອື່ນ ອາຈານຢາກມາລົມກັບອາຈານວົງກ່ຽວກັບເລື່ອງ pain point ທີ່ເຮົາເຈີໃນງານກໍ່ສ້າງໂຕຈິງເນາະ. ຫຼັງຈາກທີ່ວ່າເຮົາມີການດີໄຊ ເຮົາມີແບບມີຫຍັງແລ້ວ ໃນການປະຕິບັດໂຕຈິງນີ້ ບັນຫາທີ່ມັກເກີດຂຶ້ນ ຫຼືວ່າບັນຫາໜັກໆທີ່ເຮົາເຈີໃນງານກໍ່ສ້າງມີຫຍັງແດ່ເຈົ້າ? ເຈົ້າ ໃນນາມທີ່ມີປະສົບການທາງດ້ານການກໍ່ສ້າງ ສະເພາະທາງກໍຄືສາຍ specialist ຂອງເຮົາກໍຄືລະບົບເນາະ ຈະມີພວກໄຟຟ້າ, ນ້ຳປະປາ, ແອເຢັນ, ດັບເພີງ ປະມານນີ້. ແລ້ວງານຣີໂນເວດທີ່ເຮົາມັກເຈີບັນຫາຫຼາຍໆ ກໍຄືງານລະບົບນ້ຳ. ລະບົບນ້ຳນີ້ແນ່ນອນວ່າ ອາຄານເກົ່າທີ່ຜ່ານມາເກືອບ 80 ຫຼື 90% ເຮົາຈະບໍ່ມີແບບເນາະ ເຮົາຈະບໍ່ມີແບບ ເຮົາກໍບໍ່ຮູ້ເລີຍວ່າທິດທາງຂອງນ້ຳມັນໄປທາງໃດ ມັນໄປທາງໃດ ບໍ່ວ່ານ້ຳເສຍຫຼືນ້ຳດີເນາະ. ແລ້ວກໍບາງອາຄານທີ່ເຄີຍເຈີຜ່ານມາ ລູກຄ້າທີ່ແບບວ່າ ຊັກໂຄກມັນກົດລົງຢູ່ເນາະ ນ້ຳຍັງໃຊ້ໄດ້ຢູ່ ກໍຄືລູກຄ້າບໍ່ຢາກສົນໃຈເລື່ອງງານລະບົບ. ແຕ່ຫຼັງຈາກທີ່ຣີໂນເວດໄປໝົດແລ້ວເນາະ ໃຊ້ງານໄປແລ້ວ ໄອ້ງານລະບົບເກີດມີບັນຫາເນາະ. ະວ່າເນື່ອງຈາກວ່າການຊົມໃຊ້ເຮົາຮູ້ເລີຍວ່າຢູ່ຫັ້ນກ້ອງມັນມີຫຍັງແດ່ເນາະ. ຍົກຕົວຢ່າງພວກຖັງເຊັບຕິກເຮົາບໍ່ ໂຖສ້ວມພວກນັ້ນເນາະ ແລ້ວມັນກໍເກີດການອຸດຕັນຂອງແມ່ນຫຍັງ ຖ້າໄປແກ້ຕອນນັ້ນປຶບ ກໍເປັນຄອສຄ່ອນຂ້າງສູງ. ສຳລັບທີ່ປະສົບການທີ່ເຄີຍຜ່ານມາ ຄືວ່າພະຍາຍາມແນະນຳໃຫ້ລູກຄ້າຄື ຮື້ລະບົບ ພວກລະບົບນ້ຳຄືນໃໝ່ເນາະ ແຕ່ກໍຖືວ່າຄ່ອນຂ້າງຍາກເນາະ. ຍາກອີ່ຫຍັງ? ຍາກຍ້ອນຄືສະໄໝກ່ອນບາງທີລະດັບເລື່ອງຖັງເຊັບ ຫຼືວ່າຄອງນ້ຳຄອງຫຍັງເຮົານີ້ ມັນອາດຈະຢູ່ຕ່ຳເນາະ. ທຸກມື້ນີ້ບາງທີຝົນຕົກມາໜ້ອຍດຽວ ເຮົາກໍເຫັນແລ້ວວ່ານ້ຳຖ້ວມນ້ຳຂັງຕາມເຮືອນ. ກໍຕ້ອງ ຈຸດນີ້ເຮົາກໍຕ້ອງໄດ້ປັບໄດ້ແກ້ເນາະ. ຄືທາງອາຈານຕອບ ອາຈານເວົ້າມາວ່າ ບາງອາຄານເຮົາຈະຮັກສາອາຄານເກົ່າແມ່ນໄວ້ເນາະ ແຕ່ສ່ວນຫຼາຍທາງງານລະບົບຂອງເຮົານີ້ຄືວ່າ ຂໍອັນໜຶ່ງຄືຫ້ອງນ້ຳ ຫ້ອງນ້ຳຢາກໃຫ້ປັບແນວໜຶ່ງຄືວ່າບັນຫາເລື່ອງທໍ່ອຸດຕັນເນາະ ແລ້ວບັນຫາເລື່ອງນ້ຳປະປາເຂົ້າມາອາດຈະຄ່ອຍ ເນື່ອງຈາກວ່າວັດສະດຸທີ່ເຮົາໃຊ້ ບາງທີອາຄານເກົ່າຫັ້ນເປັນອາຄານທີ່ແບບວ່າໃຊ້ທໍ່ທີ່ເປັນທໍ່ກາບອນໄນ ທໍ່ກາບອນໄນເປັນທໍ່ເຫຼັກເນາະ ຂ້າງໃນມັນເກີດສະໜິມເກີດຫຍັງເນາະ ມັນກໍອາດຈະເປັນຕະກອນມາອຸດຕັນທໍ່ເຮົາໄດ້ເນາະ ແລ້ວກໍອາດຈະມີການຮົ່ວຊຶມ. ຖ້າມີການຮົ່ວຊຶມມາປຶບ ເຮົາຈະຮູ້ເລີຍວ່າມັນຮົ່ວຊຶມຢູ່ຈຸດໃດເນາະ. ສຳລັບອັນນີ້ແຊເລື່ອງລະບົບນ້ຳເນາະ. ແລ້ວລະບົບໄຟເຮົານີ້ ລະບົບໄຟເຮົານີ້ກໍຄື ເຄີຍເຫັນທີ່ຜ່ານມາກໍຄືວ່າ ເຮົາກໍບາງທີບາງອາຄານກໍບໍ່ໄດ້ໃສ່ໃຈ ບໍ່ໃສ່ໃຈເລື່ອງຫຍັງ. ຄືຍົກຕົວຢ່າງວ່າເຮົາຍັງເປີດໄຟໄດ້ ເຮົາຍັງເປີດໄຟໄດ້ ໄຟຍັງແຈ້ງ ເຂົາກໍບໍ່ຢາກແປງ ບໍ່ຢາກຮື້ສາຍຫຍັງເນາະ. ແຕ່ປະເດັນທີ່ມັນຈະເກີດໃນອະນາຄົດຄືວ່າ ສາຍໄຟທີ່ເຮົາໃຊ້ມາ ມັນກໍມີອາຍຸການໃຊ້ງານເໝືອນກັນເນາະ. ຄືເຮົາຈະເຫັນແລ້ວວ່າຢູ່ບ້ານເຮົາຊ່ວງໜ້າຮ້ອນຈະເກີດພວກອັກຄີໄພ ພວກແມ່ນຫຍັງຫຼາຍໆເນາະ ຈາກບາງທີກໍຈາກເລື່ອງໄຟຟ້າເລື່ອງຫຍັງກໍມີ. ແຕ່ອັນໃນເຊີງວິຊາການເຮົາກໍຄື ໜຶ່ງກໍຄືແນະນຳໃຫ້ລູກຄ້າຮື້ລະບົບການງານໄຟ ແລ້ວກະ ແຕ່ບາງທີມັນກໍອາດຈະໄປຂັດກັບງານໂຄງສ້າງເນາະ. ບາງທີໂຄງສ້າງຄືແຊກັນມາວ່າ ບາງອາຄານເຮົາບໍ່ມີເສົາເນາະ ແລ້ວເຮົາຈະເຮັດຈັ່ງໃດກັບມັນ? ເຮົາກໍຕ້ອງໄດ້ແຊໄອເດຍກັບທາງໂຄງສ້າງ ກັບທາງສະຫະພັນເນາະ. ເພາະວ່າຖ້າເຮົາຈະໄປປາດຝາ ເຮົາຈະໄປກຣີດ ມັນຈະເຮັດໃຫ້ໂຄງສ້າງມີບັນຫາແມ່ນຫຍັງເນາະ. ແລ້ວມັນກໍຕ້ອງໄດ້ໃຊ້ວັດສະດຸແບບໃດ ເຮົາກໍຕ້ອງໄດ້ເລືອກໃຊ້ ເພື່ອວ່າໃຫ້ພາບລັກ ຫຼືວ່າອາຄານເກົ່າຂອງເຮົາໃຫ້ມັນຍັງມີພາບລັກແບບສວຍງາມຄືເກົ່າເນາະ. ຈາກປະສົບການຜ່ານມາກໍຄືເຫັນຄ້າຍໆແບບນີ້. ເຈົ້າ ກໍຂໍຂອບໃຈນຳອາຈານວົງເນາະ. ຖືວ່າອັນມາຮອດຕອນນີ້ກໍເຮົາໄດ້ຟັງຄວາມເຫັນຄ່າວໆຂອງພານາລິສທັງຫ້າເນາະ. ອາຈານຂໍສຽງຕົບມືດັງໆໃຫ້ກັບພານາລິສທັງຫ້າເພິ່ນແດ່ເຈົ້າ. ມາຮອດຕອນນີ້ແມ່ນທາງພວກນ້ອງມີຄຳຖາມຫຍັງບໍ່ເຈົ້າ? ສາມາດອັນນ່າຍົກມືຂຶ້ນຖາມໄດ້ເດີ ຖາມອາຈານ ຫຼືວ່າພານາລິສທັງແຕ່ລະທ່ານຖາມໄດ້ເລີຍເນາະ. ມີຄຳຖາມບໍ່ເຈົ້າ? ຖາມເດີ ໃຜມີຄຳຖາມໄດ້ຂອງແຈກຂອງແຖມໄດ້ມື້ນີ້. ໂດຍ ຄັບ ຂ້າພະເຈົ້າຂໍອະນຸຍາດປະກອບຄຳຖາມສອງສາມຄຳຖາມ. ສ່ວນຕົວຂ້າພະເຈົ້າບໍ່ໄດ້ມີຄວາມຮູ້ດ້ານສະຖາປະນິກ ຂ້າພະເຈົ້າກໍເລີຍຢາກຖາມກ່ຽວກັບສິ່ງທ້າທາຍທີ່ເປັນສະເພາະເຈາະຈົງຂອງການຣີໂນເວດ ໂດຍສະເພາະ ເລີຍ. ເຮົາຈະມີສອງມຸມມອງເນາະ ໃນການຕອບຄຳຖາມເນາະ ໂດຍສະເພາະເຮົາຈະໂຟກັສຢູ່ທີ່ຫຼວງພະບາງເນາະ ງານຣີໂນເວດຢູ່ແຂວງຫຼວງພະບາງເນຍ ມີຄວາມທ້າທາຍແນວໃດ ຫຼືວ່າເຮົາຕ້ອງເຂົ້າໃຈຫຍັງແດ່ເນາະ ກ່ອນເຮົາຈະຣີໂນເວດ. ອັນນັ້ນ ເອົາອັນນີ້ໄປໃຫ້ອ້າຍສຸດບໍ່? ເອົາອັນນີ້ໄປໃຫ້ອ້າຍສຸດບໍ່? ເອົາໄວ້ໃຫ້ລາວໂລດ ເວລາອັນນັ້ນນະ ລາວເຮັດນັ້ນເຮັດນີ້ນະ ບາງເທື່ອລາວຂຽນໄວ້ນະ ດີກວ່າ ບໍ່ເອົາໂນ້ດກໍໄດ້ ເອົາອັນນີ້ໄປ ເພາະວ່າລາວມີດິກເດ. ແຕ່ວ່າໃນສ່ວນຕົວຂ້າພະເຈົ້າ ຂ້າພະເຈົ້າມັກໃນຮູບແບບຂອງຫຼວງພະບາງເນາະ ເພາະວ່າຂ້າພະເຈົ້າເອງກໍເປັນຄົນທີ່ມັກອາຄານເກົ່າ ເພາະວ່າມາເຮັດເລື່ອງທ່ອງທ່ຽວນີ້ກໍຍ້ອນວ່າລັກສະນະວ່າມີຄວາມຫຼົງໄຫຼ ແລ້ວກໍເຫັນວ່າອາຄານເກົ່າ ເຫັນວ່າປະຫວັດສາດ ອາຄານເກົ່າມັນມານຳປະຫວັດສາດເນາະ ສະນັ້ນການທີ່ຮັກສາຄວາມດັ້ງເດີມ ຄວາມຄົງເດີມຂອງມັນເປັນເລື່ອງທີ່ສຳຄັນເນາະ ກໍແນ່ນອນຄຽງຄູ່ກັບຄົງເດີມເນາະ ກັບມາຫາເລື່ອງທາງລະບົບ ເລື່ອງຟັງຊັນເນາະ ທີ່ເວົ້າກັນມາ ເອົາໄປວະ ແນ່ນອນ ສ່ວນຫຼາຍຕຶກເກົ່າເນາະ ຄືຂ້າພະເຈົ້າເອງຜ່ານມາ ທັງຢູ່ຫັ້ນກັບເຊເລີ ກໍເປັນຕຶກເກົ່າເນາະ ແລ້ວກໍຢູ່ທ່າແຂກ ໂຮງແຮມອິນທິຣາທ່າແຂກ ກໍເປັນຕຶກເກົ່າ ແລ້ວຢູ່ປາກເຊ ແລ້ວກໍແມ້ກະທັ່ງຢູ່ວຽງຈັນເອງ ໂຕອັນນ່າ ໃກ້ຫໍທຳເປັນຕຶກອາດເດຄໍ ກໍເປັນຕຶກເກົ່າເນາະ ຊຶ່ງວ່າຕຶກເກົ່າສ່ວນໃຫຍ່ແລ້ວເປັນຕຶກຂອງຄົນຢູ່ ແຕ່ວ່າເວລາເຮົາຣີໂນເວດ ເຮົາມາເຮັດເປັນຮ້ານອາຫານ ຮ້ານກາເຟ ຫຼືບາງບ່ອນກໍເປັນໂຮງແຮມ ຊຶ່ງມັນຕ້ອງມາປ່ຽນບ່ອນວ່າ ໂອເຄ ບາງເທື່ອຈຸດດັ່ງກ່າວບໍ່ໄດ້ມີຫ້ອງນ້ຳ ເຮົາກໍຈຳເປັນຕ້ອງໄດ້ເອົາຫ້ອງນ້ຳມາໃສ່ເນາະ. ສະນັ້ນ ຂ້າພະເຈົ້າເຫັນວ່າຢູ່ເມືອງຫຼວງສ່ວນໃຫຍ່ແລ້ວ ເຂົາເຈົ້າກໍຊິເນັ້ນຮູບລັກຂອງທາງນອກວ່າ ໂອເຄ ໃຫ້ມັນຄົງເດີມ ແຕ່ທາງໃນກໍສາມາດປັບປ່ຽນໄດ້. ຄົນທີ່ເຂົ້າໃຈແທ້ໆ ກໍລັກສະນະວ່າ ກໍແນ່ນອນຊິພະຍາຍາມເຮັດໃຫ້ມັນຄົງເດີມສຸດຂີດເນາະ. ຄືຂ້າພະເຈົ້າກໍຄົນໜຶ່ງ ຄັນສົມມຸດວ່າໃຫ້ຄົນຮັບເໝົາມາເຮັດປຶບ ກໍແມ້ທັງຮູບແບບຂອງຝາ ຫຼືວ່າກະໂລ້ ຫຼືວ່າບັນດາສຸຂະພັນຕ່າງໆ ແມ້ກະທັ່ງດອກໄຟ ສະວິດໄຟຕ່າງໆ ເຮົາພະຍາຍາມດຶງເຂົ້າມາໃຫ້ໄດ້ ເພາະວ່າການທີ່ເຮົາເຮັດທ່ອງທ່ຽວ ຫຼືວ່າເຮັດໂຮງແຮມ ເຮົາຂາຍປະສົບການເນາະ. ສະນັ້ນປະສົບການເປັນເລື່ອງທີ່ສຳຄັນ. ສະນັ້ນເຮົາຢາກໃຫ້ຄົນທີ່ເຂົ້າມາເຫັນແລ້ວກັບຄືນວ່າ ໂອເຄ ເຂົາເຈົ້າກັບຄືນໄປສູ່ອະດີດເນາະ. ສະນັ້ນໃນນາມຜູ້ລົງທຶນນີ້ ເຮົາກໍພະຍາຍາມເວົ້າກັບຜູ້ຮັບເໝົາວ່າ ໂອເຄ ເຮັດແນວໃດໃຫ້ມັນຄືເກົ່າຫຼາຍທີ່ສຸດເທົ່າທີ່ຈະຫຼາຍໄດ້ ໃນເວລາດຽວກັນມັນຕ້ອງສາມາດໃຊ້ງານໄດ້ດີເນາະ. ເຈົ້າ ປະມານນັ້ນ. ໂດຍ ຂອບໃຈອິນທີເນາະ. ອັນນ່າ ເຮົາມອງທາງວິຊາການເນາະ ໃນການຂໍອະນຸຍາດດຳເນີນການກໍ່ສ້າງຕໍ່ເຕີມຂອງອາຄານທີ່ວ່າຢູ່ໃນສະຖານທີ່ຄວບຄຸມຂອງຢູເນສໂກເນາະ. ອາຈານຕອບມີຄຳເຫັນບໍ່? ຂໍປະກອບໜ້ອຍໆ ແຕ່ບໍ່ໄດ້ໝັ້ນໃຈເນາະ. ເປັນຄົນຫຼວງພະບາງຢູ່ເນາະ ແຕ່ບໍ່ຄ່ອຍໄດ້ຢູ່ຫຼວງພະບາງ ແລ້ວກໍກັບມາຢູ່ລາວ ກໍໜີມາເປີດບໍລິສັດຢູ່ວຽງພີ້ເນາະ. ແຕ່ວ່າຖາມວ່າມີວຽກຢູ່ຫຼວງພະບາງບໍ່ ກໍມີໄດ້ພົວພັນຢູ່ໜ້ອຍໜຶ່ງເນາະ. ກໍເປັນຄົນຫຼວງພະບາງໂດຍກຳເນີດເນາະ ແລ້ວກໍຄືອ້າຍອິນທີເວົ້າວ່າ ຫຼວງພະບາງຈະມີອາຄານເກົ່າ ແລ້ວກໍເປັນການກໍ່ສ້າງ ເປັນເທັກໂນໂລຢີການກໍ່ສ້າງແບບເກົ່າ ເປັນເມທອດສະເຕດເມັນແບບເກົ່າເນາະ. ກໍສ່ວນຫຼາຍກໍຄືເວົ້າວ່າ ຄືຈະບໍ່ມີເສົາ ບໍ່ມີເສົາເນາະ ແລ້ວກໍສ່ວນຫຼາຍຈະເປັນຝາ ຝາຈະເປັນຝາດິນຈີ່ ສ່ວນຫຼາຍເປັນດິນຈີ່ໜາໆ ກ້ອນໃຫຍ່ໆ ແລ້ວກໍເປັນຝາທີ່ວ່າໜາອາດຈະ 30-40 ເຊັນ ເພື່ອຮັບແຮງເລີຍ. ສະນັ້ນໃນການຣີໂນເວດໂຕນີ້ ຄັນຕາມວ່າໃນລະບຽບຂອງມໍລະດົກໂລກ ອັນນີ້ຊິບໍ່ຂໍເວົ້າໃນລາຍລະອຽດ ເພາະວ່າຢູ່ຫຼວງພະບາງມີຫ້ອງການມໍລະດົກໂລກເປັນຄົນຄວບຄຸມຢູ່ແລ້ວ. ສະນັ້ນໃນການຈະຂໍອະນຸຍາດຕໍ່ເຕີມ ຫຼື ສ້ອມແປງ ເຮົາຕ້ອງໄດ້ໄປຂໍອະນຸຍາດຈາກຫ້ອງການມໍລະດົກໂລກ ເຊິ່ງຫ້ອງການມໍລະດົກໂລກເພິ່ນຈະເປັນຄົນພິຈາລະນາວ່າສາມາດເຮັດໄດ້ໜ້ອຍຫຼາຍສ່ຳໃດ. ແຕ່ວ່າໂດຍລວມໆ ກໍເຂົ້າໃຈງ່າຍໆ ກໍຄືອ້າຍອິນທີເວົ້າວ່າ ຟັງຊັນ ຄວາມງາມດ້ານນອກເນາະ ຄວາມງາມດ້ານນອກ ເຊບ ຟອມດ້ານນອກ ສ່ວນຫຼາຍຈະເປັນຄືເກົ່າ ເພິ່ນຮັກສາໄວ້ຄືເກົ່າເນາະ. ມີແຕ່ວ່າເຮົາປັບປຸງເລື່ອງ ອາດຈະເປັນເລື່ອງສີປະຕູປ່ອງຢ້ຽມຫຍັງຕ່າງໆເນາະ ໃຫ້ມັນສວຍງາມຂຶ້ນ. ແຕ່ວ່າໃນຕົວແທນມື້ນີ້ໃນມຸມມອງຂອງອັນນ່າ ສາຍກໍ່ສ້າງ ແລະ ສະຕັກເຈີເນາະ ໂຄງສ້າງເນາະ ກະຄ່ອນຂ້າງວ່າຍາກເນາະ ທີ່ຈະໄປຣີໂນເວດພວກນີ້ ເພາະວ່າຄືອ້າຍອິນທີເວົ້າແຫຼະ ສ່ວນຫຼາຍວ່າແຕ່ກ່ອນມັນເປັນບ້ານຄົນ ສ່ວນຫຼາຍກໍຄົນຢູ່ຄອບຄົວໜຶ່ງກໍໜ້າຈະບໍ່ເກີນ 10 ເນາະ. ຄັນສະໄໝເກົ່າບູຮານມັນກໍຊິຢູ່ກັນຫຼາຍຄົນແດ່ ກໍປະມານ 10 ຄົນບວກລົບຊີ້ນະ. ແຕ່ວ່າພໍດຽວນີ້ກາຍເປັນວ່າໂຊນທີ່ເຄີຍເປັນບ້ານຄົນທີ່ຢູ່ອາໄສ ມັນກາຍເປັນໂຊນທຸລະກິດ ອາດຈະເປັນຮ້ານອາຫານສ່ວນຫຼາຍເນາະ ບ້ານພັກໂຮງແຮມແດ່ຊີ້ນະ ແຕ່ສ່ວນຫຼາຍຈະເປັນຮ້ານອາຫານ. ນ້ຳໜັກ ຫຼືວ່າຟັງຊັນໃນການໃຊ້ງານມັນປ່ຽນລະ, ນ້ຳໜັກຈອນກໍຫຼາຍຂຶ້ນ, ລິບໂຫຼດມັນຫຼາຍຂຶ້ນ, ແລ້ວເຮົາຊິເຮັດແນວໃດໃຫ້ອາຄານມັນຍັງເຊີວິດໄດ້ຢູ່? ສະນັ້ນມັນກໍຊິກັບເຂົ້າມາວ່າໃນເບື້ອງຂອງສະຕັກເຈີ ເຮົາກໍຕ້ອງໄດ້ອານາໄລ ຕ້ອງໄດ້ວິເຄາະດີໆວ່າໂຫຼດມັນຊິໜ້ອຍຫຼາຍສ່ຳໃດ. ແລ້ວກໍເຮົາສ່ວນຫຼາຍທີ່ດຽວນີ້ທີ່ເຄີຍເຮັດ ກໍພໍດີເປັນຄອນຊັລໃຫ້ລຸ້ນນ້ອງຜູ້ໜຶ່ງທີ່ວ່າເຮັດຣີໂນເວດຮ້ານຕຳຫວານຢູ່ໄທ ຢູ່ຫຼວງພະບາງ ແຕ່ເຈົ້າຂອງເປັນຄົນໄທເນາະ, ກໍໄດ້ເຂົ້າໄປເບິ່ງ ກໍທາງໃນເຮົາເສີມໂຄງສ້າງ ເສີມເສົາຫຍັງຂຶ້ນໃໝ່ ເປັນຈຳນວນຫຼາຍ ເສີມເຂົ້າມາໃໝ່ ແຕ່ວ່າທາງດ້ານນອກຍັງຮັກສາລັກສະນະເດີມຢູ່ ແລ້ວກະໂດຍສະເພາະ ແຕ່ວ່າບັນຫາຫຼັກໆກໍຄືໜ້າຈະເປັນງານລະບົບ ຄືຂອງອາຈານບົງ ເພາະວ່າຈາກເປັນບ້ານ ແລ້ວໂຄງສ້າງລະບົບເກົ່າ ແລ້ວເຮົາຕ້ອງມາຍ້າຍ ຫຼືວ່າເຮົາມາເພີ່ມຕຳແໜ່ງຫ້ອງນ້ຳຕື່ມ ກໍຄ່ອນຂ້າງວ່າຊັບຊ້ອນຕົວນີ້. ແຕ່ໃນມຸມຂອງໂຄງສ້າງ ຖາມວ່າເຮົາສາມາດໄປໄດ້ບໍ່? ໄປໄດ້. ແລ້ວກະໃນຊ່ວງ ມັນສ່ວນຫຼາຍມັນຈະມາຍາກຕອນຊ່ວງກໍ່ສ້າງຫຼາຍກວ່າ ເພາະວ່າແມ່ນຫຍັງ ເວລາເຮົາກໍ່ສ້າງ ສ່ວນຫຼາຍຢູ່ຫຼວງພະບາງ ມັນຈະບໍ່ແມ່ນເຮືອນເປັນຫຼັງດຽວ ມັນຈະເປັນຕຶກແຖວ ມັນຈະເປັນຕຶກແຖວລຽງກັນ ແລ້ວກາຍເປັນວ່າເວລາເຮົາມ້າງໂຄງສ້າງທາງໃນແລ້ວ ເຮົາຕ້ອງໂປຣເທັກໄວ້ບໍ່ໃຫ້ ພວກອາຄານທັງສອງຂ້າງເພິ່ນຍັງໃຊ້ງານຢູ່ ຍັງຟູໂຫຼດຢູ່ ຍັງຄົນເຕັມຮ້ານຢູ່ ແລ້ວເຮົາມາສ້ອມເຄິ່ງກາງຊີ້ນະ ເຮົາຕ້ອງມີວິທີການໂປຣເທັກເພື່ອບໍ່ໃຫ້ຝາດ້ານຂ້າງມັນຖະຫຼົ່ມ. ຄັນບໍ່ຊັ້ນລະແມ່ນເອົາແປງຂອງເຮົາລະໄປມ້າງຂອງຄົນອື່ນ ກໍຄ່ອນຂ້າງວ່າຫຍຸ້ງຍາກ ຊັບຊ້ອນ ທ້າທາຍຢູ່ເລື່ອງໂຄງສ້າງເນາະ ກໍມີຄຳເຫັນປະມານນັ້ນເນາະ. ແຕ່ວ່າເລື່ອງລະບຽບນີ້ ບໍ່ແມ່ນເນາະ ຕ້ອງຂຶ້ນກັບອັນນ່າ ຫ້ອງການມໍລະດົກໂລກທີ່ເປັນຄົນຄຸ້ມຄອງ. ຂອບໃຈອາຈານຕອບເນາະ. ຄຳເຫັນຂອງອາຈານຕອບແມ່ນໃນມຸມມອງຂອງການດັດແກ້ໂຄງສ້າງເນາະ. ອາຈານຂໍຕອບໃນປະສົບການຂອງບໍລິສັດຊ່າງລາວທີ່ໄປເຮັດໂຄງການຢູ່ທາງຫຼວງພະບາງນະ. ອາຈານວ່າວິທີທີ່ງ່າຍທີ່ສຸດແມ່ນເຮົາມອບໃຫ້ບໍລິສັດກໍ່ສ້າງຢູ່ໃນຫຼວງພະບາງເອງ ເພິ່ນຈະມີຄອນເນັກຊັນໃນການພົວພັນກັບອົງການນັ້ນເລີຍເນາະ ແລະ ເພິ່ນກໍເປັນຜູ້ດຳເນີນການ. ຈະມີບໍລິສັດຢູ່ແຂວງຫຼວງພະບາງ ຈະດຳເນີນການໃຫ້ເຮົາເນາະ ເຊິ່ງຄວາມທ້າທາຍກໍຄືໄລຍະເວລາແມ່ນເຮົາບໍ່ສາມາດຕອບໄດ້ວ່າເຮົາຊິໃຊ້ເວລາດົນນານປານໃດ ແຕ່ມັນຂຶ້ນກັບອັນນ່າ ດີໄຊຂອງເຮົາວ່າຄອມພລາຍກັບອັນນ່າ ຣີຄວາຍເມັນຂອງເພິ່ນຫຼືບໍ່. ເຊິ່ງກໍຄືອາຈານເວົ້າແຫຼະ ເຮົາມອບໃຫ້ບໍລິສັດທີ່ມີຄວາມຊ່ຽວຊານ ມີປະສົບການຢູ່ໃນຫຼວງພະບາງເອງ ທີ່ມີຄອນເນັກຊັນພົວພັນກັບທາງດີພາດເມັນຂອງເຂົາເຈົ້າເນາະ ຈະງ່າຍກວ່າ ນັ້ນຄືເນາະ. ໂອເຄ ສຳລັບ ສຳລັບເຊສຊັນຕໍ່ໄປເນາະ ດຽວເຮົາເຂົ້າປະເດັນເລີຍເນາະ ເຮົາເວົ້າເລື່ອງຄ່າໃຊ້ຈ່າຍ. ແນ່ນອນທີ່ສຸດ ຄ່າໃຊ້ຈ່າຍໃນການຣີໂນເວດນີ້ ມັນຈະມາຈາກຫຼາຍໆຄ່າໃຊ້ຈ່າຍ. ອັນທີໜຶ່ງແມ່ນມີການວາງແຜນໄວ້ແລ້ວເນາະ ແລະ ຖ້າຢາກເນັ້ນໃນສິ່ງທີ່ຢາກເວົ້າສຸດກໍຄື unexpected ໃນສິ່ງທີ່ອ່ານບໍ່ເຫັນເນາະ. ຢ່າລືມວ່າງານຣີໂນເວດນີ້ ເປັນງານປະເມີນທີ່ບໍ່ມີຄຳຕອບ ແລະ ບໍ່ມີຫົວຂໍ້ຊັດເຈນວ່າຕ້ອງມີຫຍັງແດ່. ມັນຫຼາຍໆອັນທີ່ເຮົາບໍ່ສາມາດອ່ານໄດ້ເດີເນາະ. ອັນນີ້ແມ່ນປະສົບການໂດຍສ່ວນຕົວຂອງຂ້າພະເຈົ້າ. ແລະ ເຮົາມາຟັງອັນນ່າ ປະສົບການຂອງບັນດາອັນນ່າ ພານາລິສເພິ່ນເນາະ ວ່າເພິ່ນເຄີຍມີປະສົບການກັບຄ່າໃຊ້ຈ່າຍທີ່ບໍ່ມີໃນໃບປະເມີນລາຄາເນາະ. ອັນນີ້ສຳຄັນເດ້ ມັນກ່ຽວຂ້ອງກັບທຸລະກິດຂອງຄົນເຮັດອັນນ່າ ກໍ່ສ້າງ ກ່ຽວກັບງານຣີໂນເວດ ແລະ ແນ່ນອນທີ່ສຸດກະກ່ຽວຂ້ອງກັບເຈົ້າຂອງໂຄງການນຳເດີເນາະ ວ່າເພິ່ນໄດ້ວາງງົບປະມານໃນຕອນຕົ້ນແນວໃດ ແລະ ສຸດທ້າຍມັນກະຜິດແຜນ ບໍ່ເປັນໄປຕາມແຜນເນາະ. ອັນນີ້ອັນນ່າ ຈາກອາຈານສົມສຸດເນາະ ວ່າເພິ່ນເຄີຍມີບໍ່ ແບບງານຣີໂນເວດເພິ່ນນີ້ ວາງແຜນໄວ້ຈັ່ງຊີ້ ແຕ່ວ່າງົບບານເບີກ ຫຼືວ່າງານແກ້ໂຕນີ້ເຈີບັນຫາໜັກ ທີ່ວ່າໃຊ້ງົບບັກຫຼາຍໆເພື່ອແກ້ບັນຫາໂຕນີ້ໄດ້ເນາະ. ເຈົ້າ ສະບາຍດີເນາະ. ໂຕນີ້ເປັນຄຳຖາມທີ່ຫາຄຳຕອບໄດ້ຍາກໜ້ອຍໜຶ່ງ ເລື່ອງການຄວບຄຸມເລື່ອງງົບປະມານນີ້ເນາະ. ໂດຍສ່ວນໃຫຍ່ແລ້ວ ຖ້າໃນນາມເຮົາເປັນບໍລິສັດໄປສ້າງ ໄປຣີໂນເວດບ້ານເນາະ ທຸກຢ່າງແລ້ວມັນຈະເປັນການຄຳນວນເລື່ອງງົບປະມານ ມີການຄຳນວນເພື່ອສິ່ງທີ່ຈະເກີດຂຶ້ນແນມບໍ່ເຫັນເນາະ. ບັນຫາເຫຼົ່ານີ້ແລ້ວມັກຈະມີລະຫວ່າງອັນເຈົ້າຂອງໂຄງການກັບຜູ້ຮັບເໝົາຄ່ອນຂ້າງມີບັນຫາກັນ. ຍົກຕົວຢ່າງ ເຮົາຄິດໄລ່ໃນສ່ວນຂອງຣີໂນເວດຈຸດນີ້ ເວລາໄປເຮັດຕົວຈິງ ມັນອາດຈະ ເຮົາບໍ່ໄດ້ໄລ່ຈຸດ ບໍ່ໄດ້ໄລ່ໃນສ່ວນຂອງໂຕນີ້ເຂົ້າໄປ ແລ້ວມັນຈຶ່ງເຮັດໃຫ້ວຽກມັນເກີດຄວາມບານປາຍ. ສະນັ້ນ ຜູ້ຮັບເໝົາທຸກເຈົ້າຈະຕັດບັນຫາໂຕນີ້ ກໍຄື ຄ່ອຍເຜື່ອເຂົ້າໃນໃບ BOQ ຫັ້ນໄວ້ເລີຍ. ເຊິ່ງແລ້ວເຈົ້າຂອງການອາດຈະມີການປຽບທຽບເນາະ ປຽບທຽບວ່າຫົວໜ່ວຍຕໍ່ລາຄາມັນຄ່ອນຂ້າງສູງ ແລ້ວມັນເຮັດໃຫ້ຄວາມເຂົ້າໃຈວ່າມັນອາດຈະແພງກ່ອນບໍ່ ຫຼື ຮື້ກ່ອນເຮັດໃໝ່ບໍ່ຊີ້. ອັນນີ້ຈະເປັນອັນ ເຈົ້າຂອງການຕ້ອງເປັນຄົນຕັດສິນໃຈເອງ ກໍຄືວ່າ ເຂົາຊິເຮັດໃໝ່ແພງກ່ອນບໍ່ ຫຼືຊິຣີໂນເວດຊີ້ນະ. ນີ້ຄຳເຫັນຄ່າວໆໃນທີ່ເຈີມາປະມານນີ້. ໂດຍເຮົາມາຟັງຄວາມເຫັນທາງອ້າຍຕໍ່ເນາະ. ດຽວຕິດຕໍ່ຈາກທາງຝັ່ງໄທເຄີຍໄໝຄັບ ໃນງານຣີໂນເວດ? ຄືງານຣີໂນເວດເນີ້ຍ ຄືຜູ້ຮັບເໝົາເນີ້ຍຈະເລີ່ມຕົ້ນກໍປະຕິເສດກ່ອນລະ ເພາະວ່າມັນທຳງານຍາກ. ສະນັ້ນເນີ້ຍມັນຈະມີເລື່ອງຂອງທີ່ໄມ່ຄາດຄິດອະວ່າຈະໄປເຈີ. ທີນີ້ພໍໄມ່ຄາດຄິດໄປເຈີເນີ້ຍ ມັນກໍໄມ່ໄດ້ຄຸຍເລື່ອງງົບປະມານເອົາໄວ້. ສະນັ້ນເນີ້ຍ ຜົມວ່າຕ້ອງທຳຄວາມເຂົ້າໃຈລະຫວ່າງໂອນເນີ ໂອນເນີຕ້ອງເຂົ້າໃຈວ່າ ຕອນເນີ້ຍເຮົາເຈີສະຖານະການນີ້ແລ້ວເນີ້ຍ ເຮົາຈະຫຼີກລ່ຽງ ຫຼືເຮົາຈະໄປຕໍ່. ສະນັ້ນເນີ້ຍ ແນ່ນອນຕ້ອງທຳຄວາມເຂົ້າໃຈກັນກ່ອນວ່າ ອັນເນີ້ຍມັນໄມ່ໄດ້ຢູ່ໃນການປະເມີນ. ເຈົ້າຂອງໂຄງການກໍຕ້ອງເຂົ້າໃຈວ່າມັນໄມ່ໄດ້ຢູ່ໃນການປະເມີນ. ສະນັ້ນເນີ້ຍ ຢ່າງທີ່ບອກວ່າ ຕ້ອງເຜື່ອໄວ້ເຍີະໆ. ຜົມກໍວ່າອັນນີ້ກໍອາດຈະອັນຕະລາຍ ເພາະວ່າເຜື່ອກໍໄມ່ຮູ້ພໍຫຼືເປົ່າ. ຖ້າເຜື່ອເຍີະໆກໍແພງເກີນໄປຫຼືເປົ່າ? ສະນັ້ນຜົມຄິດວ່າເຮົາທຳຄວາມເຂົ້າໃຈກັນວ່າ ງານຕົງເນີ້ຍມັນຢູ່ໃນສັນຍາຫຼືໄມ່ຢູ່ໃນສັນຍາ. ສະນັ້ນເນີ້ຍ ໂອນເນີ ດີໄຊເນີ ຫຼືຄົນເລືອກວັດສະດຸ ຕ້ອງມາຄຸຍກັນ ຕ້ອງມາປະຊຸມກັນຕະຫຼອດວ່າ ຕອນເນີ້ຍເຮົາເຈີສະຖານະການນີ້ ປວດແຂນ ເຮົາຈະແກ້ໄຂຍັງໄງ? ຊຶ່ງ ປວດແຂນ ຊຶ່ງມັນໄມ່ມີຄຳຕອບຕາຍຕົວ ມັນຈະຕ້ອງຕາມສະຖານະການຄັບ. ເຮົາກໍຕ້ອງອາໄສຄວາມເຂົ້າໃຈຂອງໂອນເນີດ້ວຍ ເລື່ອງງົບປະມານ. ໂດຍ ຂອບໃຈຕໍ່ຫຼາຍ. ອັນນ່າ ກ່ອນເຮົາເລີ່ມເສວະນາວັນນີ້ນີ້ ເຈົ້າມີໂອກາດໄດ້ພົບກັບອາຈານຕ້ອມ ເພິ່ນຍົກປະເດັນຕົງນີ້ ຍົກຕົວຢ່າງເລື່ອງການກີດຝາເນາະ ເພາະວ່າທາງລູກຄ້າວ່າແນວໃດກໍຢ່າ ຕ້ອງໄດ້ເອົາໄປ ສຳພາດເພິ່ນຄືນ ສຳພາດເພິ່ນຄືນ. ຮູ້ສຶກຈັ່ງໃດມາເລາະ ເມື່ອຍບໍ່? ປູນເກົ່າກັບປູນໃໝ່. ຕົວນີ້ເຮົາມາຟັງອາຈານຕ້ອມ ເພິ່ນມາແຊປະສົບການຂອງງານຣີໂນເວດ ເພິ່ນເຈີບັນຫາແບບຊີ້ແນວໃດເນາະ. ໂອເຄ ຂອບໃຈ. ກ່ອນຊິໄປປະເດັນທີ່ວ່າໄອ້ຈອດຖາມເນາະ ຊິກັບໄປເສີມຂອງອັນນ່າພີ່ຕໍ່ກັບອັນນ່າສົມສຸດຕື່ມ. ຕາມປະສົບການສ່ວນຫຼາຍທີ່ເຄີຍເຮັດຣີໂນເວດມາເນາະ ທັງຮັບເອງແດ່ ເປັນທີ່ປຶກສາແດ່ ສະເລ່ຍຢູ່ປະມານ 30% ບວກລົບ ຂອງມູນຄ່າທີ່ເຮົາປະເມີນຈາກ BOQ ທີ່ບໍ່ເຫັນ. ແຕ່ວ່າວຽກຣີໂນເວດ ຄືພີ່ຕໍ່ເວົ້າແຫຼະ ເຮົາຕ້ອງເບິ່ງສັນຍາ ໃນສະໂຄບວຽກເຮົາໃຫ້ມັນຂຽນໃຫ້ມັນລະອຽດເນາະ. ແລ້ວກໍໃນຊ່ວງໃນການເຮັດວຽກ ເຮົາກໍຕ້ອງມີເອກະສານບົດບັນທຶກເຮົາທຸກຢ່າງ. ຄືຕອນນີ້ຂ້າພະເຈົ້າເຮັດຢູ່ສະຫວັນນະເຂດເນາະ ໝາຍຄວາມວ່າແຕ່ລະຫ້ອງຈະເອົາກ້ອງອັນນ່າ 360 ໄປຖ່າຍໄວ້ ແລ້ວກໍຈະເຮັດເອກະສານໄວ້ເລີຍວ່າ ຝານີ້ເປັນອັນນີ້ ຝານີ້ເປັນອັນນີ້ ປະຕູໂຮງຢ້ຽມເບີນີ້ ລະຫັດນີ້ ຫ້ອງນີ້ ພື້ນເປັນນີ້ ເພດານເປັນອັນນີ້. ຫຼັງຈາກທີ່ເຮົາລອກສີໄປແລ້ວ ເຮົາລອກສີໄປແລ້ວເພື່ອສຳຫຼວດໂຄງສ້າງນະ ສຳຫຼວດປູນ ສຳຫຼວດຝາຫຍັງຕ່າງໆ ພື້ນຫຍັງນະ ເຮົາຈະເກັບອີກ ມາເຖິງອີກ ຖ່າຍຮູບເກັບໄວ້ ທຸກຂັ້ນຕອນເຮົາຕ້ອງໄດ້ຖ່າຍຮູບເກັບໄວ້ ເຮັດເປັນ documentation ໄວ້. ແລ້ວຄັນສົມມຸດວ່າອັນໃດເຮົາປະເມີນແລ້ວ ມັນຕ້ອງໄດ້ສ້ອມ ເຮົາກໍຊິໄປມາກເປັນໄຮໄລ ເປັນພື້ນທີ່ໄວ້ເລີຍວ່າຈັກແມັດກາເລ ເພື່ອຈະເອົາໂຕນີ້ນີ້ມາບວກລົບຄູນຫານ ແລ້ວກໍໄປຄອມແພກັບ BOQ ຕື່ມບັດໜຶ່ງ ເພື່ອຈະຫຼຸດບັນຫາໄດ້ວ່າເວລາເຮົາຂໍວຽກເພີ່ມ ທີ່ວ່າອອກຈາກ BOQ ໄປ. ເພາະວ່າວຽກຣີໂນເວດນີ້ເປັນວຽກທີ່ຄ່ອນຂ້າງວ່າຜູ້ຮັບເໝົາ ຜູ້ອອກແບບ ກັບເຈົ້າຂອງການຕ້ອງໄດ້ລົມກັນຕະຫຼອດ ຕິດແທດກັນຕະຫຼອດ. ເພາະບາງເທື່ອພໍເຮົາໄປຕົກລົງກັນແລ້ວເນາະ ຕົກລົງກັນແລ້ວວ່າຊິຣີໂນເວດ ບາດເຮົາໄປສ່ອງໄປເບິ່ງຕົວຈິງແລ້ວມັນໄປບໍ່ໄດ້. ພໍມັນໄປບໍ່ໄດ້ ໂຄງສ້າງໄປບໍ່ໄດ້ ຟັງຊັນໄປບໍ່ໄດ້ ຕ້ອງໄດ້ກັບມາຫາຜູ້ອອກແບບອີກ ຜູ້ອອກແບບກໍຕ້ອງໄດ້ໄປປຶກສາກັບເຈົ້າຂອງການອີກ. ສະນັ້ນວຽກຣີໂນເວດຄ່ອນຂ້າງຈະໃຊ້ແຮງຫຼາຍ ທັງຜູ້ອອກແບບ ທັງຜູ້ຮັບເໝົາ ແລ້ວກໍເອກະສານຄ່ອນຂ້າງວ່າຫຼາຍ ແລ້ວກໍຕ້ອງລະອຽດ. ຄັນບໍ່ຊັ້ນແລ້ວມັນຜິດກັນ ຜິດກັນ ເພາະວ່າຜູ້ຮັບເໝົາເຮົາເຮັດວຽກ ເຮົາກໍຢາກໃຫ້ວຽກໄດ້ຄຸນນະພາບ ໄດ້ໃຫ້ທັນເວລາ ແຕ່ສຳຄັນຂອງຜູ້ຮັບເໝົາກໍຕ້ອງມີກຳໄລເນາະ ກໍຕ້ອງມີກຳໄລນະ. ຄັນສົມມຸດວ່າຜູ້ຮັບເໝົາຣີໂນເວດໄປແລ້ວບໍ່ມີກຳໄລ ກໍບໍ່ຮູ້ຊິເຮັດໄປເຮັດຫຍັງ. ແຕ່ໃນມຸມຂອງເຈົ້າຂອງການກໍຢາກໄດ້ວຽກທີ່ມັນທັນເວລາ ຄຸນນະພາບກໍສູງ ແຕ່ວ່າຂ້ອຍກໍບໍ່ຢາກຈ່າຍແພງກ່ອນງົບທີ່ຂ້ອຍຕັ້ງໄວ້. ມັນກໍຈະມີປະເດັນທີ່ວ່າຕ້ອງຖຽງກັນຕະຫຼອດເລື່ອງພວກນີ້. ສະນັ້ນເລື່ອງຣີໂນເວດມັນຕ້ອງ ອັນນ່າ ຄ່ອນຂ້າງວ່າໃຊ້ກຳລັງ ໃຊ້ກຳລັງທາງແນວຄິດ ທາງວິຊາການ ທາງດ້ານເຕັກນິກ ແລ້ວກະທາງເວລາຫຼາຍ. ແລ້ວກະໃນຊ່ວງກໍ່ສ້າງ ບາງເທື່ອເວລາເຮົາປະເມີນ BOQ ເນາະ ນູ່ນນັ້ນນີ້ ເຮົາມັກຄິດໃສ່ແຕ່ຄ່າແຮງແຮງດຽວເນາະ. ຄັນໄທເຂົາເຈົ້າຄຳສັບຈະມີສອງແຮງ ສາມແຮງ. ສ່ວນຫຼາຍເວລາຣີໂນເວດ ນ້ອງຈະໃສ່ແຕ່ລະໜ້າວຽກຈະເປັນຄູນສາມ ຄ່າແຮງງານຈະຄູນສາມ ເປັນສາມແຮງ. ສາມແຮງຍ້ອນຫຍັງ? ຄືປົກກະຕິເຮົາສ້າງໃໝ່ເນາະ ເຮົາກໍ່ຝາເນາະ ກໍ່ໂບກປຶບ ເຮົາກະໄລ່ເປັນແຮງງານຕົວດຽວ ເຮົາເຮັດໄວ້ດຽວລະຈົບ. ແຕ່ວ່າຣີໂນເວດເຮົາໄລ່ເປັນສາມແຮງ ເຮົາຕ້ອງໄປທຸບມ້າງແມ່ນບໍ່? ແລ້ວທຸບມ້າງນີ້ກໍບໍ່ແມ່ນວ່າທຸບມ້າງແບບວ່າຟາດໄປດຽວຈົບ ອັນນັ້ນປະຢັດ ອັນນັ້ນງ່າຍ. ແຕ່ທຸບມ້າງເຮົາຄ່ອຍໆທຸບ ຄ່ອຍໆທຸບໄປ ເພື່ອຫາບັນຫາ ກະແຮງງານກໍຊິສູງຂຶ້ນ ເວລາຫຼາຍຂຶ້ນ. ແລ້ວສຳໝູນຳ ອີກຕື່ມປະເດັນໜຶ່ງທີ່ງານຣີໂນເວດຫຼາຍຄົນມັກລະເລີຍ ແລ້ວກໍເປັນຕົ້ນທຶນທີ່ຄ່ອນຂ້າງວ່າສູງ. ງານຣີໂນເວດສ່ວນຫຼາຍຈະເປັນອາຄານທີ່ວ່າຢູ່ໃນເມືອງ ພື້ນທີ່ຄັບແຄບ ຢູ່ໃນເມືອງພື້ນທີ່ຄັບແຄບ ແລ້ວເວລາເຮົາທຸບມ້າງ ມັນມີຫຍັງເກີດຂຶ້ນ? ຄືຂີ້ເຫຍື້ອເນາະ ສິ່ງເສດເຫຼືອທີ່ເຮົາຕ້ອງໄດ້ຂົນໄປຖິ້ມເນາະ ແລ້ວເຮົາຕ້ອງໄດ້ຂົນໄປຖິ້ມທຸກມື້ ທຸກມື້ ທຸກມື້ ທຸກມື້ເນາະ. ແລ້ວວັດສະດຸກໍ່ສ້າງໃນການທີ່ຂົນໄປຖິ້ມ ມັນບໍ່ຄືຂີ້ເຫຍື້ອຢູ່ໃນບ້ານທົ່ວໄປ. ເຮົາມີຄ່າໃຊ້ຈ່າຍ ເຮົາຕ້ອງໄດ້ໄປຈ້າງຖິ້ມ ຕ້ອງມີພື້ນທີ່ຖິ້ມສະເພາະ. ກໍຄືຢູ່ວຽງຈັນນີ້ ເຮົາຕ້ອງຂົນ ໜ້າຈະເປັນ 30-40 ກິໂລ ແມ່ນລະ ເຮົາຂົນໄປຖິ້ມ. ສະນັ້ນ ພວກນີ້ເປັນຄ່າໃຊ້ຈ່າຍທີ່ແຝງຂຶ້ນມາ ໂດຍທີ່ວ່າຜູ້ຮັບເໝົາ ຫຼືວ່າຄົນທີ່ບໍ່ເຂົ້າໃຈ ຫຼືເຈົ້າຂອງບ້ານເອງນະ ເຊິ່ງມັນເປັນຄ່າໃຊ້ຈ່າຍທີ່ບານປາຍຂຶ້ນມາຫຼາຍ. ຄ່າເອົາຂີ້ເຫຍື້ອໄປຖິ້ມນີ້ຄ່ອນຂ້າງວ່າຫຼາຍເລີຍ. ມັນບໍ່ຄືອາຄານໃໝ່ ເພາະອາຄານໃໝ່ເຮົາຊື້ເຂົ້າມາ ເຮົາມາເຮັດເນາະ. ແຕ່ອາຄານເກົ່າແມ່ນເຮົາຕ້ອງທຸບຕົວເກົ່າອອກກ່ອນ ແລ້ວຈຶ່ງເອົາໄປໃໝ່ເນາະ. ມັນຊິເປັນປະເດັນປະມານນັ້ນ. ບາດນີ້ກັບເຂົ້າມາຄຳຖາມຂອງອ້າຍຈອນ ຄືວ່າເລື່ອງປາດຝາເນາະ ປາດຝາແລ້ວ ເຮົາຕ້ອງປາດຝາເພື່ອເຮົາວາງທໍ່ງານລະບົບຫຍັງຄືນໃໝ່. ບາດນີ້ເຮົາຕ້ອງໄດ້ສ້ອມຄືນ ແລ້ວມັນກໍຊິມີບັນຫາອີກວ່າ ໂຕປູນເກົ່າກັບປູນໃໝ່ທີ່ເຮົາສ້ອມນີ້ນະ ມັນບໍ່ໄດ້ເປັນເນື້ອດຽວກັນເນາະ. ກໍເຄີຍເຈີ ເພາະວ່າສຸດທ້າຍມາແລ້ວ ສີທີ່ມາທາ ຖ້າຄຸນນະພາບບໍ່ໄດ້ສູງຫຼາຍນະ ມັນກໍຈະມີຄວາມໂພງຫຍັງຂຶ້ນມາ ເພາະວ່າປູນໃໝ່ກັບປູນເກົ່າ ຄວາມຊື້ນມັນບໍ່ໄດ້ຄືກັນເນາະ. ສະນັ້ນ ງານຣີໂນເວດເຮົາຈະໃຊ້ເຄມີພັນໃນງານວິສະວະກຳນີ້ຄ່ອນຂ້າງວ່າຫຼາຍ ແລ້ວລາຄາກໍຈະແພງກວ່າປົກກະຕິເນາະ. ສະນັ້ນ ໂຕນີ້ກໍເປັນປະເດັນໜຶ່ງທີ່ວ່າຢາກໃຫ້ເຈົ້າຂອງໂຄງການເພິ່ນເຂົ້າໃຈ. ເວົ້າຫຼາຍໄປໂພດແລ້ວບໍ່? ຂອບໃຈອາຈານຕອບເນາະ. ຖືວ່າອາຈານຕອບຄ່ອນຂ້າງຈະສັງລວມເດ້ເນາະ ພວກນ້ອງ ສັງລວມໃນຂໍ້ຄິດດີໆໃນງານຣີໂນເວດເນາະ. ນອກຈາກທີ່ວ່າເຮົາເສຍເວລາກັບງານຣີໂນເວດແລ້ວເນາະ ຄ່າໃຊ້ຈ່າຍ ອັນນີ້ອາຈານຕອບເພິ່ນເປີດໄພເລີຍໄດ້ 30 ເປີເຊັນເນາະ. ເພິ່ນວ່າ 30 ເປີເຊັນຕ້ອງເຜື່ອໄວ້ເລີຍ. ບໍ່ສະເພາະແຕ່ເຜື່ອໃຈເລື່ອງໄລຍະເວລາໃນການຣີໂນເວດນະ ມັນຈະຍືດຍາວທີ່ບໍ່ມີຄຳຕອບຊັດເຈນເນາະ. ຖ້າສົມມຸດເຮົາໄປເຮັດສັນຍາຟິກ ແລະ ມີການປັບໃໝກັນ ຖືວ່າມີຄວາມສ່ຽງ. ແລະ ຄ່າໃຊ້ຈ່າຍນີ້ກະໃຫ້ເຜື່ອໄວ້ເລີຍ 30 ເປີເຊັນ ແລ້ວກະຕ້ອງໄດ້ຊັດເຈນລະຫວ່າງເຈົ້າຂອງໂຄງການກັບຜູ້ຮັບເໝົາ ແລະກະຂໍ້ຈຳກັດຂອງສິ່ງແວດລ້ອມເນາະ. ເພາະວ່າແນ່ນອນທີ່ສຸດ ງານຣີໂນເວດໝາຍເຖິງໄປກໍ່ສ້າງໃນອາຄານທີ່ອ້ອມລ້ອມດ້ວຍອາຄານທີ່ມີແລ້ວເນາະ ຫຼາກຫຼາຍ ໂອ້ ເປືອງທັງແຮງງານ ເປືອງທັງ ອາຈານຕອບໄປແລ້ວນະ ຂໍສຽງຕົບມືອາຈານຕອບໄປແລ້ວ. ຕອນນີ້ແມ່ນຂ້າພະເຈົ້າເອງກໍໄດ້ຮຽນຮູ້ໄດ້ມື້ນີ້ ໂດຍ ໂອເຄ ເຮົາມາເຂົ້າໃຈເລື່ອງລາຄາທີ່ຈະເກີດຂຶ້ນກັບງານຣີໂນເວດແລ້ວເນາະ ວ່າມັນຕ່າງກັບງານກໍ່ສ້າງໃໝ່ເນາະ. ບາດນີ້ເຮົາມາເວົ້າ ກ່ອນທີ່ເຮົາຈະອີກປະມານ 10 ນາທີເນາະ ໂດຍ ກ່ອນທີ່ເຮົາຈະມາຖາມອາຈານວົງກ່ຽວກັບເລື່ອງລະບົບຕ່າງໆທີ່ມີຢູ່ແລ້ວຫຼາຍໆເນາະ ໂຕນີ້ແມ່ນແຊປະສົບການຂອງຂ້າພະເຈົ້າເອງ ໃນນາມວ່າເປັນຜູ້ຮັບເໝົາຜູ້ໜຶ່ງເນາະ. ເຈົ້າຂອງໂຄງການນີ້ພະຍາຍາມບໍ່ຢາກຈ່າຍເງິນ ເຈົ້າຂອງບ້ານວ່າຊັ້ນຊະ ໄຟຂ້ອຍກໍມີແລ້ວ ນ້ຳຂ້ອຍກໍມີແລ້ວ ຈະມີແຕ່ຕໍ່ເຕີມຊື່ໆເນາະ. ໂຕນີ້ຄືອາຈານວົງຜູ້ເພິ່ນເຮັດຕົວຈິງເລີຍ ເລື່ອງງານລະບົບໄຟຟ້າປະປານີ້ ມັນແມ່ນແທ້ບໍ່ອາຈານເນາະ? ອັນນີ້ຢາກຖາມອາຈານວ່າ ໃນງານອັນລະບົບຕ່າງໆທີ່ເຮົາໄປເສີມໃສ່ໃນອັນອາຄານເກົ່ານີ້ນະ ເຮົາຍັງມີຄຳຕອບບໍ່ວ່າ ຄຽງຄູ່ກັນເຮັດໄດ້ ຫຼືວ່າຮື້ໃໝ່ເບິດເລີຍເນາະ ຫຼືວ່າເສີມໃສ່ໄດ້ບໍ່ເຈົ້າ? ເຈົ້າເນາະ ຄັນໃນມຸມມອງຂອງງານລະບົບທີ່ວ່າ ມັນກໍມີປະເດັນທີ່ວ່າບັນຫາທີ່ເຮົາບໍ່ເຫັນເນາະ ຄືຍົກຕົວຢ່າງຂອງອາຄານທີ່ວ່າເຈົ້າຂອງໂຄງການເພິ່ນຢາກຕໍ່ເຕີມໂດຍທີ່ບໍ່ຮື້ຂອງເກົ່າ ແຕ່ວ່າໂຕນີ້ຕ້ອງໄດ້ຍອມຮັບວ່າ ຍອມຮັບຄວາມສ່ຽງທີ່ຈະເກີດໃນອະນາຄົດເນາະ. ຍົກຕົວຢ່າງລະບົບນ້ຳ ເຮົາເຫັນອາຄານເກົ່າມັນມີຈຸດຮົ່ວຢູ່ຈຸດນີ້ ຄືທາງອາຈານຕອບສະເໜີມາແລ້ວວ່າ ເຮົາໃສ່ລາຄາໄປ ເຮົາໃສ່ເພື່ອວ່າ ເຮົາໃສ່ຢູ່ວ່າແປງຈຸດນີ້ ແຕ່ເວລາເຮົາໄປຮື້ ເຮົາໄປເຈາະເບິ່ງ ທໍ່ລະບົບນ້ຳເຮົາ ມັນເດີນໄປອີກທາງໜຶ່ງ ນັ້ນເປັນຄອສທີ່ເພີ່ມຂຶ້ນມາເລີຍເນາະ. ຄັນຖ້າເຈົ້າຂອງເພິ່ນບໍ່ຢາກຮື້ລະບົບ ມັນກໍຕ້ອງໄດ້ນຳແບບນີ້ ຄັນຖ້ານຳໄປເຈີຈຸດທີ່ວ່າມັນຮົ່ວຢູ່ໃກ້ ມັນກໍຈະເປັນຂໍ້ທີ່ວ່າຕ່ຳເນາະ ແຕ່ຖ້ານຳໄປແລ້ວບໍ່ເຈີ ສຸດທ້າຍກໍຄືວ່າຕ້ອງໄດ້ຮື້ ແລ້ວກໍໄດ້ເດີນລະບົບໃໝ່ ກໍສະແດງວ່າຄອສຄູນສອງເຂົ້າໄປສຳລັບງານລະບົບເນາະ. ແລ້ວກໍຄືຄວາມສ່ຽງ ຄວາມສ່ຽງເຮົາກໍເຫັນໄດ້ວ່າ ຖ້າເຈີແບບນັ້ນ ເຮົາກໍຕ້ອງໄດ້ເຈລະຈາກັບລູກຄ້າວ່າ ລູກຄ້າຈະຍັງຢືນຢັນຈະເອົາແບບເກົ່າບໍ່ ຫຼືວ່າຖາມວ່າເຮົາແກ້ໄດ້ບໍ່ ໃນມຸມມອງງານລະບົບຂອງເຮົາເນາະ ເຮົາແກ້ໃຫ້ໄດ້ເນາະ ແຕ່ວ່າຄອສນີ້ບານປາຍ ບານປາຍຫຼາຍເນາະ. ແລ້ວກະເລື່ອງຄວາມໃຊ້ງານໃນອະນາຄົດ ຄອສໃນການ maintenance ກະສູງອີກເນາະ ກະຈະສູງຂຶ້ນອີກ ເພາະວ່າແຕ່ລະປີມັນອາດຈະ ສົມມຸດວ່ານ້ຳມັນຮົ່ວປີນີ້ຈຸດໜຶ່ງ ປີຕໍ່ມາອາດຈະເປັນສອງຈຸດ ສາມຈຸດ ໂດຍທີ່ເຮົາຄາດການບໍ່ໄດ້ໂຕນີ້ ເພາະວ່າມັນບໍ່ຜ່ານການລະບົບແທດ ຫຼືຫຍັງເນາະ ຫຼືເຮົາອາດຈະແທດ ແຕ່ກະຍັງເຈີບັນຫາເລື້ອຍໆກັບໂຕນີ້ ໃນມຸມມອງຂອງງານລະບົບເນາະ. ແຕ່ສ່ວນໃນງານລະບົບໄຟ ໃນງານລະບົບໄຟນີ້ ອາຄານເກົ່ານີ້ ສ່ວນຫຼາຍບໍ່ເຫັນດີໃຫ້ຕໍ່ເຕີມ ຫຼືວ່າໃຊ້ວັດສະດຸເກົ່າ ແລ້ວເຮົາກໍຕ້ອງໄດ້ພະຍາຍາມປ່ຽນເນາະ ເພາະວ່າສາຍໄຟເຮົາມັນ 40-50 ປີ ຖືວ່າມັນຄຸ້ນແລ້ວເນາະ ໂຕນີ້ເຈົ້າ. ແລ້ວກະແນ່ນອນແຫຼະ ມັນກໍຊິໄປພົວພັນກັບງານໂຄງສ້າງ ຄືອາຈານຕ້ອງເວົ້າມາວ່າ ມັນໄດ້ກຣີດຝາ ໄດ້ເຈາະພື້ນ ໄດ້ຄໍລິງ ໄດ້ຫຍັງຕ່າງໆ ໂຕນີ້ມັນກໍເປັນຄອສທີ່ວ່າເພີ່ມຂຶ້ນ. ເຈົ້າ ປະມານ ເຈົ້າ ຂອບໃຈອາຈານວົງຫຼາຍໆເນາະ. ອາຈານວົງເພິ່ນກະໃຫ້ຄຳແນະນຳກ່ຽວກັບການນຳໃຊ້ລະບົບປະປາເກົ່າ ໄຟຟ້າເກົ່າເນາະ ເພິ່ນກໍໄດ້ກ່າວມາ ຂອບໃຈຫຼາຍໆເນາະ ຖືວ່າເປັນບົດຮຽນສຳລັບນ້ອງໆເຊັ່ນກັນ. ກ່ອນເຮົາຈະປິດເຊສຊັນເນາະ ກ່ອນເຮົາຈະປິດການເສວະນານີ້ ຈອນຢາກຟັງຄຳຖາມຈາກທາງນ້ອງໆ ທີ່ທາງຝັ່ງພຸ້ນເນາະວ່າ ໃຫ້ສອງຄຳຖາມເລີຍເນາະ ເລີຍ ເຊີນເຈົ້າ ມີຄຳຖາມບໍ່? ໂດຍຂໍອະນຸຍາດຖາມວ່າ ບໍ່ແນ່ໃຈມີປັດໄຈຫຼັກໆໃດແດ່ທີ່ວ່າ ເຮືອນຫຼັງນີ້ຄວນຣີໂນເວດ ຫຼືວ່າທຸບແລ້ວປຸກໃໝ່ ຖ້າບໍ່ຄຳນຶງເຖິງຫຍັງ ຄຸນຄ່າທາງດ້ານຈິດໃຈ ຄືຕຶກຂອງອ້າຍມີບໍ່ ຫຼືອີ່ຫຍັງຕ່າງໆຫັ້ນນະເຈົ້າ. ອັນນີ້ຄຳຖາມທຳອິດເນາະ. ຄຳຖາມທີສອງແມ່ນ ຕອນນີ້ເຫັນຫຼາຍໆເຮືອນ ຫຼາຍໆຮ້ານກາເຟຊະ ເຮັດຝາທີ່ເປັນແບບໂຊດິນຈີ່ ດິນຈີ່ເປືອຍ. ເຮົາເຫັນທັງສາມຢ່າງ ດິນຈີ່ກໍ່ແລ້ວ ແລ້ວກໍເປືອຍແບບນັ້ນເລີຍ ຫຼືວ່າບາງບ່ອນກໍເຮັດແບບວ່າທາຂັດມັນ ເຮົາບໍ່ຮູ້ວ່າເອີ້ນຫຍັງເນາະ. ອັນທີສາມກໍແມ່ນທາສີຂາວ ບໍ່ແນ່ໃຈມັນໃຊ້ໄດ້ ມັນດີບໍ່ ແລະ ມັນຄົງທົນຂະໜາດໃດ? ໂດຍ ສອງຄຳຖາມໄວ້ ຂອບໃຈ. ເຈົ້າ ຂອບໃຈຫຼາຍໆເນາະ. ສຳລັບຄຳຖາມທີໜຶ່ງເນາະ ອັນເພິ່ນວ່າສົມຄວນທີ່ຈະທຸບມ້າງບໍ່ເນາະ. ໂອເຄ ອັນນ່າ ລົບກວນໃຫ້ເອັມທີຕອບໄດ້ເນາະວ່າ ຄວາມຈິງມັນຂຶ້ນກັບເຈົ້າຂອງໂຄງການເນາະ ວ່າເພິ່ນຊິຕັດສິນໃຈຊິທຸບມ້າງຫຼືບໍ່ທຸບມ້າງເນາະ. ໂດຍ ເຈົ້າ ກໍຊິຂໍຕອບໃນນາມເຈົ້າຂອງໂຄງການເນາະ. ຄັນເວົ້າໃນນາມສ່ວນຕົວເນາະ ແນ່ນອນວ່າມັນຂຶ້ນກັບວ່າຕຶກໂຕນັ້ນມັນມີຄຸນຄ່າຂະໜາດໃດ. ຈິງໆ ຂ້າພະເຈົ້າກຳລັງມີໂຄງການຈະເລີ່ມໄວໆນີ້ເນາະ ຢູ່ຫົວພັນເນາະ ເຊິ່ງວ່າເປັນຄຸກເກົ່າຂອງສະໄໝຝຣັ່ງ. ຈິງໆ ຢູ່ຊຳເໜືອມັນມີຕຶກຂອງຝຣັ່ງຢູ່ສອງຕຶກ, ມັນມີຕຶກໂຕໜຶ່ງຂອງນາຍທະຫານ, ຕຶກໂຕໜຶ່ງແມ່ນຂອງເປັນຄຸກເກົ່າ. ເຊິ່ງຂ້າພະເຈົ້າໄດ້ໄປເບິ່ງດ້ວຍຕົວເອງມາແລ້ວເນາະ, ເຫັນຕຶກມັນເກົ່າອີ່ຫຼີ, ເກົ່າແບບບໍ່ເຄີຍເຫັນຕຶກຫຍັງເກົ່າຂະໜາດນັ້ນເຈົ້າ. ແຕ່ບັດນີ້ກໍຄິດໃນໃຈເນາະ, ຫຼາຍຄົນກໍວ່າ ໂອເຄ ອັນນັ້ນ ຄວນຈະທຸບໃໝ່ແລ້ວ ແລ້ວມາທຸບອອກແລ້ວມາເຮັດໃໝ່. ຈິງໆ ແລ້ວແຂວງເພິ່ນກໍຊິທຸບ. ຂ້າພະເຈົ້າຂໍວ່າບໍ່ທຸບ, ຂ້າພະເຈົ້າຢາກຂໍໃຊ້ໄປເຮັດຄືນເນາະ. ເຊິ່ງວຽກມັນທ້າທາຍອີ່ຫຼີ ເພາະວ່າເຮືອນດັ່ງກ່າວຫັ້ນບໍ່ໄດ້ມີຄົນຢູ່, ບໍ່ໄດ້ມີຄົນຮັກສາ, ບັນດາດິນຈີ່ມັນບາງຕົວມັນເປື່ອຍຫຼາຍລະ. ແຕ່ກໍໄດ້ລົມກັບທີມງານ ຂໍອະນຸຍາດເນາະ ລາວພລັສ ເພິ່ນໄປເບິ່ງນຳ ແລ້ວກໍໄປປຶກສາກັນລະ. ຂ້າພະເຈົ້າເອງບໍ່ຢາກທຸບ ເພາະວ່າມັນມີຄຸນຄ່າ, ເພາະຄັນທຸບມາຈັ່ງເຮັດຈັ່ງໃດມັນກໍບໍ່ຄືເກົ່າຢູ່ລະ ຄືກັບໂຕນັ້ນ. ສະນັ້ນຕອນນີ້ມີແຕ່ວ່າເຮົາຫາທາງອອກ, ມີແຕ່ຫາທາງສະຖາປະນິກແນະນຳ, ບາງຈຸດເຮົາຊິໄດ້ໃສ່ເຫຼັກທີ່ເປັນໂຄງສ້າງເພື່ອຮັບຫຼັງຄາ, ເພາະວ່າອາໄສຝາດັ່ງກ່າວທີ່ວ່າຮັບນີ້ຄືຊິບໍ່ໄຫວ ຕາມແບບຂອງເຮົາທີ່ເຮົາເຮັດເນາະ. ແບບກໍແມ່ນຮັກສາຄວາມທີ່ເປັນຄຸກເກົ່າຫັ້ນເຕັມທີ່ເລີຍລະເນາະ, ແຕ່ວ່າຊິໄດ້ເຈາະໄດ້ ເພາະວ່າຄຸກມັນເປັນຫ້ອງເປັນຫ້ອງ, ແຕ່ເຮົາຢາກເຈາະໃຫ້ມັນລວມກັນ ໂດຍທີ່ວ່າຍັງຮັກສາຄວາມທີ່ວ່າເປັນຄາແຣັກເຕີຂອງຄຸກດັ່ງກ່າວຫັ້ນໄວ້ຢູ່ເນາະ. ສະນັ້ນກໍເປັນງານທີ່ທ້າທາຍ, ແຕ່ວ່າຕາມປະສົບການຂອງຂ້າພະເຈົ້າທີ່ຜ່ານມານີ້, ສ່ວນໃຫຍ່ແລ້ວຕຶກທີ່ເຮົາເຮັດແມ່ນຕຶກທີ່ມີຄຸນຄ່າ, ສະນັ້ນເຮົາສ່ວນໃຫຍ່ແມ່ນເຮົາຮັກສາເນາະ. ແຕ່ວ່າແນ່ນອນວຽກເນາະ ໂຕນີ້ຂ້າພະເຈົ້າເຮັດມາ 27 ປີ, ເລີ່ມຕັ້ງແຕ່ເຮັດເອງ ແລ້ວກະຈ້າງຜູ້ຮັບເໝົາມາແບບໂຕນັ້ນ ແລ້ວກະເບິ່ງນຳເຂົາເຈົ້າ ຈົນກ້າວມາເຖິງຈ້າງບໍລິສັດມາຮັບເໝົາເລີຍເດ້. ໂຕນີ້ແມ່ນຮູ້ຢູ່ແລ້ວວ່າເລື່ອງຄວາມບານປາຍຂອງການຣີໂນເວດຕຶກເກົ່ານີ້ແມ່ນເລື່ອງປົກກະຕິ. ຊຶ່ງບາງຈຸດທີ່ວ່າຂ້າພະເຈົ້າເຮັດນຳຫຸ້ນສ່ວນນີ້ ຕ້ອງໄດ້ເວົ້າກັບຫຸ້ນສ່ວນກ່ອນ ເພາະບໍ່ຊັ້ນຜິດກັນເນາະ. ເພາະວ່າຫຸ້ນສ່ວນຄືເຮົາເອງ ເຮົາເຮັດມາແລ້ວ ແຕ່ວ່າຫຸ້ນສ່ວນເຮົາບໍ່ເຄີຍເຮັດນຳເຮົາ. ເຂົາຈະບອກວ່າເຂົາເຈົ້າຢາກໄດ້ງົບປະມານແນ່ນອນມາວ່າ ໂອເຄ ຣີໂນເວດມັນເທົ່າໃດ, ຊຶ່ງມັນໃຫ້ບໍ່ໄດ້ ເພາະວ່າເຮົາບໍ່ຮູ້ວ່າມັນຊິມີຫຍັງຕາມມາ. ເຮົາມີແຕ່ປະເມີນວ່າ ໂອເຄ ປະມານສ່ຳນີ້ ອາດຈະບານປາຍ ບວກລົບປະມານນີ້. ເຈົ້າ. ຂອບໃຈທີ່ເນາະ ສຳລັບຄຳຕອບ. ອາຈານຂໍຕອບກ່ຽວກັບເລື່ອງຝາເນາະ. ຄວາມຈິງຝາຈະບໍ່ແມ່ນໂຄງສ້າງເນາະ, ຝາຈະບໍ່ແມ່ນໂຄງສ້າງ ຈະບໍ່ແມ່ນຮັບແຮງ. ເຊິ່ງເຮົາຈະມາເວົ້າເລື່ອງດ້ານນອກກັບດ້ານໃນ. ເຊິ່ງດ້ານນອກມັນມີຄວາມສຳຄັນໃນເລື່ອງຂອງຄວາມຊື້ນເນາະ, ໃນກໍລະນີທີ່ວ່າມີຄວາມຊື້ນເຂົ້າມາດ້ານນອກ ຕ້ອງໄດ້ຮັບປະກັນວ່າຄວາມຊື້ນບໍ່ເຂົ້າມາໃນອາຄານບ້ານເນາະ. ສ່ວນດ້ານໃນຈະມີຜົນເລື່ອງສຽງ ໃນກໍລະນີມີການໂບກເນາະ. ເຊິ່ງຫຼັກໆແມ່ນໃນກໍລະນີແບບນັ້ນ ນາຍຈອນຂໍໃຫ້ຄວາມສຳຄັນເລື່ອງຝາດ້ານນອກ, ຝາທີ່ເພິ່ນເຮັດເປັນດິນຈີ່ເປື່ອຍນະເຈົ້າ ວ່າເພິ່ນໃສ່ກັນຊຶມບໍ່ ເພິ່ນໂບກໜາສ່ຳໃດ. ໂດຍ ເຈົ້າ ຂໍຂອບໃຈ. ຢາກຟັງສຽງຈາກທາງນ້ອງໆນັກສຶກສາແດ່ເຈົ້າ. ໂດຍ. ໂດຍ ສະບາຍດີ, ນ້ອງຊື່ວ່າ ທ້າວ ໂອເວັນ ຈັນທະຈອນເນາະ, ນັກສຶກສາຈາກຄະນະວິສະວະກຳສາດ ພາກວິຊາວິສະວະກຳໂຍທາ. ນ້ອງຂໍຖາມສອງຄຳຖາມກ່ຽວກັບ structure. ຄຳຖາມທີໜຶ່ງກໍຄືວ່າ ໃນການຣີໂນເວດອາຄານທີ່ວ່າຢູ່ໃນຕົວເມືອງນີ້ ມັນໄດ້ມີພົບຄວາມຫຍຸ້ງຍາກຫຍັງແດ່ ແລ້ວກະບັນຫາຫຼັກໆທີ່ວ່າເຈີ? ແລ້ວກະຄຳຖາມທີສອງແມ່ນເລື່ອງການ calling ເຮົາຈະ calling ຈຸດໃດຂອງໂຄງສ້າງ ແລ້ວກະ calling ອີ່ຫຍັງແດ່ ລູກພື້ນ ຫຼືວ່າເສົາ ຫຼືວ່າຄານ? ໂດຍ ຈະ ໂອເຄເນາະ. ດຽວທວນຄຳຖາມກ່ອນ. ມີສາມຄຳຖາມແມ່ນບໍ່? ໜຶ່ງ ສອງ ໜຶ່ງແມ່ນຂໍ້ຫຍຸ້ງຍາກໃນການຣີໂນເວດອາຄານໂຄງສ້າງທີ່ຢູ່ໃນຕົວເມືອງ. ຂໍ້ຫຍຸ້ງຍາກນີ້ມັນເວົ້າໄດ້ຫຼາຍມຸມມອງເນາະ. ທີ່ຈິງຢູ່ບ້ານເຮົາ ຄັນເວົ້າເລື່ອງຂໍ້ຫຍຸ້ງຍາກທາງດ້ານລະບຽບກົດໝາຍ ກະໂຕນີ້ກະເຮົາກໍມີຢູ່ເນາະ, ກະຕ້ອງໄດ້ຂໍອະນຸຍາດທາງເບື້ອງໂຍທາໃນການຣີໂນເວດໂຄງສ້າງ. ປັດໄຈໜຶ່ງທີ່ສ່ວນຫຼາຍເຮົາຈະເວົ້າແມ່ນຄວນຈະຮູ້ຈັກກັນເລື່ອງຣີໂນເວດບ້ານ, ແຕ່ອີກຕື່ມຕົວໜຶ່ງທີ່ທຸກຄົນມັກມອງຂ້າມກໍຄື ຫຼືວ່າບໍ່ຄ່ອຍໄດ້ກະຊິຄືພວກຣີໂນເວດອາຄານຕຶກ. ເພາະວ່າມີຫຍັງ ບາງຄັ້ງຣີໂນເວດອາຄານມີການຕໍ່ເຕີມ, ການຕໍ່ເຕີມໃນການຣີໂນເວດໂຄງສ້າງນີ້ ໝາຍຄວາມວ່າພວກຣີໂນເວດທີ່ເປັນອາຄານສູງນີ້ນະ, ບາງເທື່ອເພິ່ນປ່ຽນຟັງຊັນເນາະ, ຈາກເພິ່ນດີໄຊໄວ້ເປັນອອບຟິດ ເພິ່ນອາດຈະຢາກປ່ຽນມາເປັນອາພາດເມັນ, ປ່ຽນມາເປັນໂຮງແຮມຊີ້ນະ, ຫຼືວ່າຕອນທີ່ວ່າເພິ່ນກໍ່ສ້າງໄປຕອນນັ້ນ ເພິ່ນເຮັດແຕ່ຫ້າຊັ້ນ, ຢູ່ບໍ່ຢູ່ເພິ່ນຢາກເພີ່ມມາເປັນເຈັດຊັ້ນຊີ້ນະ. ອັນນີ້ກໍມີຄວາມຫຍຸ້ງຍາກໂຕນີ້ນີ້ຢູ່ວ່າ ເລື່ອງ as built ເນາະ, ຢູ່ບ້ານເຮົາອາຄານເກົ່າບໍ່ຄ່ອຍມີ as built. ໃນເຊີງໂຄງສ້າງນີ້ນະ ໝາຍຄວາມວ່າ ຖ້າອາຄານຫຼັງໃດມີ as built ເນາະ, ງານລະບົບຄືກັນ ກໍມີບັນຫາຄືກັນ. ຖ້າມີ as built ຂອງໂຄງສ້າງທີ່ຄ່ອນຂ້າງວ່າຖືກຕ້ອງລະອຽດ, ຕົ້ນທຶນໃນການສຳຫຼວດ ແລ້ວກະວິເຄາະໂຄງສ້າງ ແລ້ວອອກແບບໃໝ່ນີ້ຈະຖືກລົງ. ຂ້າພະເຈົ້າຫາກະເຈີເຄສໃໝ່ໆເລີຍເນາະ, ກໍເປັນຕຶກຢູ່ໃນແບບຂໍອະນຸຍາດປຸກສ້າງນີ້ປະມານຫ້າຫົກຊັ້ນ, ແຕ່ໄປສຳຫຼວດຕົວຈິງກໍວ່າເຈັດແປດຊັ້ນຊີ້ນະ. ມັນກໍຕ້ອງໄດ້ໃຊ້ເຄື່ອງໄມ້ເຄື່ອງມືທີ່ຄ່ອນຂ້າງວ່າແອດວານ ແລ້ວກໍທັນສະໄໝໃນການມາສຳຫຼວດເຫຼັກເສີມ, ສຳຫຼວດນູ້ນນັ້ນນີ້, ແລ້ວກໍຕ້ອງໄດ້ເອົາເຄື່ອງເລເຊີສະແກນໄປສະແກນຕື່ມ ເພື່ອໃຫ້ມາເຮັດ as built ເນາະ, ມາເຮັດ as built ນູ້ນນີ້ນີ້ຄືນມາໃໝ່ ແລ້ວກໍເພື່ອມາວິເຄາະໂຄງສ້າງໃໝ່ວ່າຕຶກມັນຍັງໄປໄດ້ບໍ່ເນາະ. ແລ້ວກໍຕື່ມເລື່ອງໜຶ່ງກໍຄືວ່າເລື່ອງ ຫຼາຍຄົນມັກບໍ່ໄດ້ຄອນເຊີນ ຖ້າເປັນຕຶກສູງກໍຄືເລື່ອງຂໍອະນຸຍາດຄວາມສູງ. ເພາະດຽວນີ້ຄັນເປັນຕຶກສູງມັນຈະມີຂໍອະນຸຍາດຄວາມສູງນະ, ມັນຈະມີ ໜ້າຈະເປັນກົມການບິນ, ກົມການບິນ. ຫຼາຍຄົນອາດຈະບໍ່ຮູ້ວ່າເວລາເຮົາຊິສ້າງຕຶກ ເຮົາຕ້ອງໄປຂໍອະນຸຍາດນຳກົມການບິນເນາະ. ເພາະວ່າມັນຈະມີພື້ນທີ່ທີ່ວ່າຢູ່ແລວຫ້ອງຍົນ ກໍຕ້ອງໄດ້ໄປຂໍອະນຸຍາດຈາກກົມການບິນຕື່ມ. ຂໍ້ຫຍຸ້ງຍາກຫຍັງ ຫຼືວ່າໂຄງສ້າງຂອງສຳລັບຕຶກເນາະ. ແຕ່ສຳລັບບ້ານກະໜ້າຈະ ຂໍ້ຫຍຸ້ງຍາກນີ້ໜ້າຈະແມ່ນເລື່ອງບັດເຈັດຫຼາຍກວ່າເນາະ. ຂໍ້ຫຍຸ້ງຍາກເລື່ອງບັດເຈັດ ເພາະວ່າກໍເຄີຍເຈີລູກຄ້າຫຼາຍຄົນທີ່ມາປຶກສາເນາະ ມາປຶກສານຳວ່າ ເຮືອນເກົ່າ ເຮົາເກີດຢູ່ນີ້ແຫຼະ ເຮົາເກີດຢູ່ນີ້ ແຕ່ວ່າພໍ່ແມ່ກັບລູກລຸ້ນສອງລຸ້ນສາມມາ ເພິ່ນກໍມີຄວາມພັດທະນາທາງດ້ານເສດຖະກິດຄອບຄົວເນາະ ເພິ່ນກໍຢາກໄດ້ເຮືອນຫຼັງໃຫຍ່ຂຶ້ນ ງາມຂຶ້ນຊີ້ນະ. ແລ້ວກໍອີກຕື່ມບັນຫາໜຶ່ງກໍຄືວ່າ ຄືທາງອັນນ່າ ທີ່ຕໍ່ເວົ້າ ກໍຄືຢູ່ລາວກໍເຈີຫຼາຍ ກໍຄືວ່າເຮືອນມັນຕ່ຳ ເຮືອນມັນຕ່ຳ. ຫຼາຍໆໂປຣເຈັກເລີຍທີ່ມາຫາ ກໍຄືເວລາຢາກຣີໂນເວດບ້ານ ແລ້ວມັນຢາກຍົກພື້ນເຮືອນຂຶ້ນ ພໍຍົກພື້ນເຮືອນຂຶ້ນປຶບ ໂຄງສ້າງນ້ຳໜັກມັນປ່ຽນແລ້ວ ຟຸດຕິ້ງມັນໄປໄດ້ບໍ່? ທີ່ວ່າເຈີລ່າສຸດ ບໍ່ເຈີລ່າສຸດ 2 ປີຫຼັງ ແຕ່ຕອນຍັງເຮັດຣີໂນເວດຢູ່ ກະເປັນເຮືອນ ເພິ່ນກໍບອກຢູ່ ສ່ວນຫຼາຍເພິ່ນຈະມັກບອກແຕ່ວ່າ ໂອ້ ເສົານີ້ແມ່ນບໍລິສັດນັ້ນບໍລິສັດນີ້ເຮັດ ຊ່າງຜູ້ນັ້ນຜູ້ນີ້ເຊື່ອຖືໄດ້ ເສີມເຫຼັກນີ້ສຳລັບເຮືອນສອງຊັ້ນ ແຕ່ວ່າເພິ່ນເຮັດຊັ້ນດຽວກ່ອນ ເພິ່ນບອກເຮົາແນວນັ້ນ. ແຕ່ເຮົາໄປສຳຫຼວດແລ້ວ ເຮົາກໍຮູ້ວ່າມັນບໍ່ໄດ້ສອງຊັ້ນ ຫຼືວ່າເປັນເສົາສຳເລັດຮູບ ໜັກໆເລີຍເປັນເສົາສຳເລັດຮູບ ເພິ່ນ ເພາະເພິ່ນເຮັດເຮືອນຊັ້ນດຽວ ເພິ່ນເປັນເສົາສຳເລັດຮູບ ແລ້ວເພິ່ນຢາກຍົກພື້ນຂຶ້ນ ຈາກພື້ນທີ່ວ່າລະດັບສ່ຳນີ້ ແລ້ວຢາກຍົກຂຶ້ນມາເປັນແມັດ ເຮົາກໍຕ້ອງໄດ້ວິເຄາະໂຄງສ້າງຂຶ້ນໄປ. ແຕ່ສ່ວນຫຼາຍມັນເປັນບັນຫາຄືຟຸດຕິ້ງມັນໄປບໍ່ໄດ້ ຟຸດຕິ້ງມັນບໍ່ຜ່ານ. ສະນັ້ນນະ ຖາມວ່າ ຄັນສົມມຸດບັດເຈັດເຂົາເຈົ້າບັດເຈັດໜ້ອຍແທ້ໆເນາະ ກະແນວໃດຂ້ອຍຊິເຮັດ ແນວໃດຂ້ອຍຊິເຮັດ ກໍຊິແນະນຳເລີຍວ່າ ເຮັດໄປແລ້ວຝາເຮືອນເຈົ້າຮ້າວແນ່ນອນ ແຕກແນ່ນອນ ເຈົ້າຮັບໄດ້ບໍ່? ພື້ນເຈົ້າອາດຈະມີການກະໂລດີດແດ່ ເຈົ້າຮັບໄດ້ບໍ່? ແຕ່ທີ່ຈິງເຮົາກໍຮູ້ສຶກ ຄັນວ່າພື້ນມີການເໜັງຕີງ ເຮົາກໍແນະນຳໃຫ້ວ່າບໍ່ຕ້ອງໃຊ້ກະໂລເນາະ ໄປໃຊ້ວັດສະດຸຂອງອ້າຍຈອນເນາະ ມີຄວາມຍືດຫຍຸ່ນແດ່ເນາະ ພວກ SPC ຫຍັງປະມານນີ້ເນາະ ຫຼືວ່າກະໂລຢາງປະມານນີ້. ຫຼັກໆແລ້ວແມ່ນອັນນ່າ ເລື່ອງຟຸດຕິ້ງເນາະ ຄັນແມ່ນເລື່ອງເຮືອນບ້ານເນາະ ແລ້ວກໍກັບມາຄຳຖາມຂໍ້ທີສອງ ແມ່ນ ຄໍລິ້ງເນາະ. ດຽວຄຳຖາມທີໜຶ່ງກ່ອນ ພໍດີຄິດອອກ ຂໍ້ທ້າທາຍກໍແມ່ນເລື່ອງເງິນແຫຼະ ເລື່ອງງົບປະມານເນາະ. ສ່ວນຫຼາຍກໍເຈີລູກຄ້າ ຄັນງົບປະມານບໍ່ໄດ້ກໍບອກວ່າ ເຂົາສ້ອມແລ້ວມັນແພງກ່ອນ ສ້ອມໂຄງສ້າງມັນຈະແພງກວ່າເຮັດໃໝ່ ເຂົາກໍບອກໃຫ້ທຸບເຮັດໃໝ່ເລີຍ. ຖ້າທາງຄຳຖາມເບິ່ງອ້າຍເພິ່ນວ່າ ຄັນບໍ່ມີຄຸນຄ່າທາງດ້ານຈິດໃຈເນາະ ຄັນເຮົາເຊັກໂຄງສ້າງແລ້ວອັນນ່າ ໄດ້ ເຮົາແນະນຳໃຫ້ທຸບເຮັດໃໝ່ດີກວ່າ ເພາະວ່າທາງເບື້ອງໂຄງສ້າງ ວິສະວະກອນໂຄງສ້າງເຂົາກໍໝັ້ນໃຈກວ່າ